མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་གཏེར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་མཆོག། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འགྱུར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་མཐར་ཐུག་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ། མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་བསམ་མཛད་མཁན་ནི་མཁན་པོ་དགེ་བའི་བཤེས་གཉེན་ལྷན་རྒྱས་སོགས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཙོགས་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་ནས། ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་གསུངས་ས་དོན་ཚན་གསུམ་ཡོད་མཁན་ནི་ནང་ནས་ཐོག་མར་དགེ་བ་ཀླད་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་སི་ནང་ང་། དེ་ནི་ག་ཟུག་ང་དང་མདོར་བསྡུས་ཏེ་བཤད་པ་དང་རྒྱས་པར་བཤད་པ་ནང་ག་གཉིས་ཡོད་མཁན་ནི་ནང་ནས་མདོར་བསྡུས་ཏེ་བཤད་མཁན་པོ་ཞུ་ཚར་ཏེ་རྒྱས་པར་བཤད་པའི་སྐབས་ཡིན་ནོག་ལེ། ད་དེ་བོ་ལ་ང་དང་བློ་ཆོས་སུ་འགྲོ་བ། ཆོས་ལམ་དུ་འགྲོ་བ། ལམ་འཁྲུལ་བ་སེལ་བ། འཁྲུལ་བ་ཡེ་ཤེས་སུ་འཆར་བ་ཞིག་དགོས་གསུང་མཁན་ནང་བཞིན་ནི་དོན་ཚན་བཞི་ཡོད་མཁན་ནང་ནས། མདང་ང་དང་བློ་ཆོས་སུ་འགྲོ་བར་བྱིན་གྱིས་རློབས། ཡང་ན་ཆོས་ཆོས་སུ་འགྲོ་བར་བྱིན་གྱིས་རློབས་གསུངས་ཏེ་ཡོད་མཁན་ནི་དོན་ཚན་དང་པོ་ཞུ་ཚར་ཏེ། ཆོས་ལམ་དུ་འགྲོ་བ་ཞུ་མཁན་ནི་གཉིས་པ་བོའི་གནས་སྐབས་སི་ནང་ཡིན་ནོག། ད་ཆོས་ལམ་མི་ཁ་ཆ་ཅེས་སི་ཕི་ཡར་གཙོ་བོ་དེ་ང་དང་ངན་སོང་ནས་ཐར་ཅེས་ཤིག་ནང་མཐོ་རིས་ལུས་རྟེན་ཐོབ་ཅེས་སི་དམིགས་ཡུལ་གཅིག་པུ་ཞིག་ཁུར་ཏེ་མ་ཡིན་པ། དེ་ནི་འཁོར་བ་དེ་ནི་ཡོད་མཁན་ནི་སྡུག་བསྔལ་བོ་ཚང་མ་ང་དང་རྒྱུད་སོང་སྟེ། དེ་སྡུག་བསྔལ་ཚང་མའི་ནང་ནས་ང་དང་ཐར་ཅེས་སི་ཕི་ཡ་དེ་ནི་དམིགས་ཡུལ་ཅིག་ཁུར་ཏེ་ཆོས་དགེ་བ་སྒྲུབ་དགོས་ས་ནོག་གསུང་བ་མཛད་དེ་ནོག་ཧ་ལ་ལེ། སྐྱོད་པ་ས་ནི་ད་དེ་བོ་ལ་དེ་ནི་མདང་ང་དང་སྤྱི་ཡོངས་ནས་འཁོར་བའི་སྡུག་བསྔལ་ཆ་ཅེས་ཤིག་ནང་དམིགས་བསལ་ལས་དེ་ནི་ང་དང་རེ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 ་བཅོས་ཏེ་སྡུག་བསྔལ་ཆ་ཅེས་ནང་ག་གཉིས་ཡོད་མཁན་ནི་ད་ང་དང་རེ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 ་བཅོས་ཏེ་བཤད་ད་ན་མཉམ་པོ་ངན་སོང་གསུམ་དང་མཐོ་རིས་གསུམ་ཟེར་ཏེ་ཕེ་ནོག། ད་དེ་བོའི་ནང་ནས་མདང་ངན་སོང་གསུམ་དང་མཐོ་རིས་གསུམ་མི་ནང་ནས་མི་ཡི་སྡུག་བསྔལ་11ཡོད་མཁན་པོ་ཞུ་ཚར་ཏེ། ད་དེ་རིང་ང་དང་ལྷ་མ་ཡིན་ནི་སྐོར་བོ་ནང་ལྷ་ཡི་སྐོར་བོ་ཞུ་ཅེས་སི་ནོག། སྐྱོད་པ་སང་ད་ལྷ་མ་ཡིན་ལ་ནི་ལྷ་ཡི་ལོངས་སྤྱོད་ལ་ཕྲག་དོག་གི་སེམས་གདུངས་པ་དང་གསུངས་ཏེ། ད་ལྷ་མ་ཡིན་ལ་སྡུག་བསྔལ་ཅི་ཡོད་ཀྱག་ཞུ་ན་མཉམ་པོ། དེ་ནི་ཁོང་ལ་ང་དང་སེམས་སི་ནང་ནས་ད་ཕྲག་དོག་གི་སེམས་ག་བོ་གཞན་གྱི་ཕུན་སུམ་ཚོགས་པ་ལ་མི་བཟོད་པའི་ཕྲག་དོག་གསུངས་སོ། ད་སུ་ཞིག་ག་དེ་ནི་ང་དང་ཕུན་སུམ་ཚོགས་པ་རྒྱལ་ལ་ཞིག་ཡོད་ན། འོ་ད་དེ་བོ་ལ་དེ་ནི་ང་དང་མ་རངས་མཁན་ནི་སེམས་ནང་འབྲེལ་ཏེ། དེ་ནི་སེམས་སི་ནང་ནས་སེམས་སྡུག་ཚེར་ཁ་མ་མང་པོ་ཡོང་ང་ནོག་གསུང་ང་ནོག་ད། དེ་ནི་སུ་ཡ་མ་རངས་ཡིན་ནོག་ཅི་ཡ་མ་རངས་ཀྱག་ཞུ་ན། དེ་ནི་དག་ས་ང་དང་ལྷ་མ་ཡིན་ནི་ཚང་མ་ཁྱེད་དེ་ན། ད་གའོ་ལྷ་ཡུལ་ལི་ནང་ཡོད་མཁན་ནི་ལྷ་ཚང་མ་དེ་ནི་མ་ནི་ལྷ་ལ་ཤེས་སི་རྒྱུ་འབྱོར་ཕུན་སུམ་ཚོགས་པ་དེ་ནི་དེ་བོ་ཁྱེད་དེ་ན་འབྲས་བུ་དཔག་བསམ་ཤིང་ངི་སྡོང་པོ་ལ་བརྟེན་ཏེ་ཡོང་ང་ཀྱག་ཞུ་ནོག་ད། དེ་དཔག་བསམ་ཤིང་ངི་སྡོང་པོ་བོའི་དེ་ནི་ང་དང་མཇུག་རྫོགས་པོ་དེ་ནི་གའོ་ལྷ་མ་ཡུལ་ལི་ནང་ཡོད་མཁན་ཀྱག་ཡིན་ནའང་དེ་བོའི་འབྲས་བུ་ནང་ཡལ་ག་ཚང་མ་དེ་ནི་ལྷ་ཡུལ་ལི་ནང་སྐྱེས་ཏེ་འོ་ད་དེ་བོའི་ཁ་ནི་ང་དང་ལོངས་སྤྱོད་ཕུན་སུམ་ཚོགས་པ་བསམ་པ་ཅི་བསམ་མ་ནང་དེ་ནང་བཞིན་གྱི་དེ་ཁ་ནི་ད་ཡོངས་ཏེ་ཡོད་པ་སང་འོ་དེ་བོ་ལ་དེ་ནི་ང་དང་མ་བཟོད་ད་ཕྲག་དོག་སྐྱེ་ནོག་ཟེར་ཏེ་གསུངས་ནོག། གསུངས་པ་སང་ནི། ད་དེ་ཙོགས་སེ་ཕྲག་དོག་གི་སྡུག་བསྔལ་ཡོད་པ་སང་སེམས་གདུང་བ་དང་། སྡུག་སེམས་ཀྱིས་སྡུག་བསྔལ་བ་དང་གསུངས་སོ། དེ་ནི་མ་ནི་ད་ ཁོང་ངོ་ལ་ཅི་བསམ་པ་གི་ཀྱག་ཟེར་ན་བདེན་པའི་ཨི་ལྷ་འོ་ན་ཨི་ཟུག་གི་ནམ་ཡིན་ནའང་དེ་ནི་ག་ཟུག་མ་སྐྱིད་པོ་ཞིག་ན་མཉམ་པོ་ཁོང་ནི་མ་ནི་ཅི་ཐོབ་པོ་རང་ཨི་ཁ་ནས་ཟ་ཅེས་ཐོབ་འདུག། ཅི་ཐོབ་པོ་རང་ཨི་ཁ་ནས་ང་དང་བསམ་པའི་ནང་ཡོད་མཁན་ནང་བཞིན་གྱི་ཐོབ་འདུག། ད་ལྟེ་བོ་ང་དང་ག་ཟུག་ལའང་མ་ནི་མི་ཐོབ་ཅེས་སི་ཕི་ཡ། ང་དང་ནི་ཁོང་ལ་གནོད་པ་ཞིག་བཅོ་ཡིན་བསམ་མཁན་ནི་དེ་བསམ་པ་གནོད་སེམས་དང་འབྲེལ་ཏེ་དེ་ནི་ག་ཟུག་ཁོང་ལ་ད་བཅོམ་ཅེས་སི་བཅོམ་མི་ཐུབ་ཅེས་སི་སྡུག་བསྔལ་འོ་དེ་ཚོ་མ་མང་པོ་ཡོད་ཀྱག་ཞུ་ནོག། དེ་ནི་འཐབ་རྩོད་ཀྱིས་རྟག་ཏུ་སྡུག་བསྔལ་བའོ་གསུངས་སོ་དོ། དེ་ནི་མ་ནི་འཐབ་པ་དང་རྩོད་པ་ཟེར་ཏེ་ད་ནམ་ཡིན་ནའང་འཛིང་སྟངས་དང་ནམ་ཡིན་ནའང་གནོད་རྒྱག་རྐྱང་དང་ཡིན་ནའང་འོ་ད་སྡུག་ཅེས་ཅན་ཡོད་དེ་ནོག་ཞུ་ནོག་ད། ད་དེ་དབང་ཁྱེར་ཏེ་ན་དག་ས་དེ་ནི་བླ་མ་ཡིན་ནའང་ལྷ་གཉིས་ཀའི་ནང་ནས་གཟུགས་པོ་དེ་ནི་ང་དང་ལྷ་ཡི་ལུས་རྟེན་ཀུན་ནས་གཟུགས་པོ་མ་ནི་ཧ་ལས་ཤེས་སི་གཟུགས་པོ་རིང་མོ་མ་ང་དང་དེ་ཟུག་ཡོད་ཀྱག་ཞུ་རུ་བ། དེ་ན་བླ་མ་ཡིན་ན་ཡོད་མཁན་ནི་དེ་ནི་ག་ཟུག་གཟུགས་པོ་ཁྱེར་ཏེ་ན་དེ་ཙམ་གཟུགས་པོ་རིང་མོ་མ་ནི་མེད་པ་ཐུང་མ་ནི་མེད་མཁན། དེ་ནི་དེ་མ་ཚད་པའི་དེ་ནི་ལྷ་འོན་ལ་གལ་ཏེ་སྐ་ང་དང་གནོད་པ་སྐྱལ་ཏེ་ཁོང་ནི་ས་དེ་ཙམ་ན་དེ་དབང་ཁྱེར་ཏེ་ན་བླ་མ་ཡིན་ན་མགོའི་ཁ་དེ་ནི་ང་དང་ཕོག་སྟེ་མ་ནི་ལྷ་འོན་ནི་མགོའི་ཁ་ཕོག་བཅུག་སྟེ་མ་ནི་དེ་ནི་ཀའོ་བླ་མ་ཡིན་ནི་ལྷ་ཚང་མ་དེ་ནི་ས་ཐུབ་བ་མ་ནོག་ཟེར་ཏེ་གསུངས་འདུག་ཨ། འོ་ད་དེ་མགོའི་ཁ་ཕོག་ཚད་ལ་དེ་ནི་མ་ནི་སྙོབ་མ་ཁྱོད་པ་མ་རིང་མོ་ཡོད་པ་སང་དེ་ཟུག་གི་ད་ཚེར་ཁ་མ་ནི་སྡུག་བསྔལ་མ་མང་པོ་ཡོད་ཀྱག། ད་དེ་བོ་ཁོང་ནི་འཛིན་སྟངས་བཏང་ཟ་ན་ག་ཟུག་བྱས་བཏང་ཀྱག་ཞུ་ན། དེ་ནི་ལྷ་ཚང་མས་ཁྱེར་ཏེ་ན་ད་བླ་མ་འོན་ལ་དེ་ནི་ཁ་ཐོག་ནས་ཁ་བོ་ཁྱེར་ཏེ་ན་རལ་གྲི་སྟ་རེ་རྡོ་རྗེ་མདའ་མདུང་འཁོར་ལོ་ཟེར་ཙོགས་སུ་དེ་ནི་མ་ནི་མཚོན་ཆ་མ་མང་པོ་ཞིག་ཁ་ཐོག་ནས་ང་དང་ཆར་པ་ཕབ་པ་ཙོགས་ཕབ་སྟངས་སེ། དེ་ནི་ང་དང་བླ་མ་ཡིན་ཚང་མའི་མགོ་དང་ཡན་ལག་ཚང་མ་བཅད་དེ་ནང་དེ་ནི་སུ་ཞིག་སུ་ནི་ང་དང་བདེན་པའི་གཟུགས་པོའི་ཁ་ཕོག་སྟེ་ད་མ་ནི་ད་ང་དང་ཁྱད་མ་ཙོག་པོ་སླེབས་ཏེ་ཧ་ལ་ལས་མང་སྟངས་དེ་ནི་ང་དང་འཇིགས་སྣང་ཆེན་མོ་ཅན་གྱུར་ཏེ་དཀགས་པོ་སོང་སྟེ་དེ་ནི་ཁའི་ཁ་ནས་ཁྲག་སྐྱུག་མཁན། དེ་ནི་སུ་སུ་ཀ་ང་དང་ཁ་སྦུ་བ་དུབ་སེ་འགྱེལ་ཏེ་ཆ་མཁན་ད་དེ་ཙོགས་སུ་མ་ནི་བླ་མ་ཡིན་ཚང་མ་སྡུག་བསྔལ་མ་མང་པོ་མཐོང་ནོག་ཟེར་ཏེ་གསུངས་འདུག་ཨ། འོ་ད་དེ་དབང་ཁྱེར་ཏེ་ན་དེ་ནི་གཙོ་བོ་ཨི་ཚང་མ་དག་ས་ང་དང་ཡིན། ང་ལྡན་ནི་འགྲེལ་པ་དྷརྨ་ཀིརྟིའི་ཞལ་ལུང་ངི་ནང་གསལ་པོ་ཡོང་ནོག། དེ་ནི་ད་སྐྱོད་པ་སང་འོ་དེ་ཙོགས་པའི་དོན་དག་པོ་བླ་མ་ཡིན་ལ། དེ་ནི་ལྷ་འོན་ལ་ཡོད་མཁན་ནི་ལོངས་སྤྱོད་ཕུན་སུམ་ཚོགས་པ་ལ་མི་བཟོད་པས་དེ་ནི་ཕྲག་དོག་ནང་འབྲེལ་ཏེ་སྡུག་བསྔལ་མྱོང་ང་ནོག་ཟེར་ཏེ་གསུངས་ནོག་ཧ་ལ་ལས། དེ་ནས་ད་ལྷ་ཡང་ལྷ་མིན་གྱི་སྡུག་བསྔལ་དེ་དག་ཀྱང་ཡོད་པའི་སྟེང་དུ་འདོད་པས་ངོམས་པ་མེད་པ་དང་གསུངས་སོ། ད་ལྷ་ཡི་ལུས་རྟེན་ཙོགས་ཤིག་ཡིན་ན་ཡང་ད་གསུངས་འདུག། ད་དེ་བས་ན་དེ་རིང་ང་དང་ལྷ་ལ་འདོད་པ་ཁམས་པའི་ལྷ། གཟུགས་ཁམས་ཀྱི་ལྷ། གཟུགས་མེད་ཁམས་པའི་ལྷ་ཟེར་ཏེ་ད་ལྷ་སྣ་ཁ་གསུམ་ཕེ་དགོས་སོ་ནོག། སྐྱོད་པ་སང་ད་དེ་བས་ན་ནི་གཙོ་བོ་དག་ས་ང་དང་འདོད་པ་ཁམས་པའི་ལྷའི་སྐོར་ལ་གསུངས་འདུག་ག་ལ་ལས། དེ་ནས་འདོད་ལྷ་རིགས་དྲུག་ཟེར་ཏེ་ཡོང་ནོག། ད་དེ་བོ་ལ་རྒྱལ་ཆེན་རིགས་བཞི། སུམ་ཅུ་རྩ་གསུམ། འཐབ་བྲལ། དགའ་ལྡན། འཕྲུལ་དགའ། གཞན་འཕྲུལ་དབང་བྱེད་ཅེས་ནོག། འོ་ད་དེ་ཙོགས་སུ་དེ་ནས་ང་དང་ལྷ་འོ་ལ་ཅི་ཡོད་ཀྱག་ཞུ་ན། དེ་ནས་བླ་མ་ཡིན་ནང་མཉམ་པོ་འཐབ་རྩོད་མང་པོ་བཏང་པ་སང་འཛིང་ཐང་མང་པོ་བཏང་པ་སང་དེ་ནས་དེ་བའི་ཁ་ནས་ཁོང་ན་ཀ་བོ་དངོས་སུ་བླ་མ་ཡིན་ནང་མཉམ་པོ་འཛིང་མོ་བཏང་ན་མཉམ་པོ་སེམས་ཅན་གོ་དེ་ནས་ང་དང་རང་རྒྱལ་གཞན་ཕམ་ག་ཟུག་ལའང་བཅོ་ཡིན་བསམ་མཁན་ནི་བསམ་པ་ནང་རགས་ཏེ་འོ་ད་སྡུག་བསྔལ་ཞིག་ཏན་ཏན་ན་ཡོངས་ཏེ་ནོག། འོ་དེ་སོང་པ་སང་ནི་ད་ལྷ་ཚང་མ་ཁྱེད་དང་ན་བླ་མ་ཡིན་གྱི་སྡུག་བསྔལ་བོ་ཡོད་དེ་ནོག། ད་དེ་བའི་ནང་ནས་ཡང་འདོད་པ་ཁམས་པའི་ལྷ་ཙོགས་ཤིག་ཡིན་ན། དེ་ནས་ཅི་ཡོད་ཀྱག་ཞུ་ན། འདོད་པས་ངོམས་པ་མེད་པ་ཞུ་ནོག། ད་མ་ནི་སེམས་ཟེར་ན་ནི་མ་ནི་ངོམས་ཅེས་ཤིག་ནང་ཆོག་ཅེས་ཤིག་མ་ནི་མེད་མཁན་བེ་བཞག་སྟེ། བླ་མ་ཡིན་དང་འཐབ་རྩོད་དགོས་པ་དང་། དེ་ནི་མ་ནི་ནམ་ཡིན་ན་ད་བླ་མ་ཡིན་ན་མཉམ་པོ་འཛིང་ཐང་དང་འདུག་ཅེས་པོ་འོ་ས་ནོག་ཁོ་རང་། ཡང་ད་དེ་མ་ཚད་པའི་དེ་ནི་གཙོ་བོ་ད་ཅི་ཡོད་ཀྱག་ཞུ་ན། ད་ལྷ་འོན་ལ་དེ་ནི་ང་དང་ཤི་ཟ་ན་རྟགས་སྣ་ཁ་ལྔ་ཡོང་ང་ནོག་ཞུ་ནོག། སོང་པ་སང་ན་འཆི་ལྟས་ འབྱུང་བའི་དུས་སུ་མནར་མེད་པའི་སེམས་ཅན་དམྱལ་བ་བས་ཀྱང་སེམས་ཀྱི་སྡུག་བསྔལ་ཆེ་བ་སྟེ། ད་དེ་ཙོགས་སེ་ལ་ལ་འཆི་ལྟས་སྣ་བ་ལྔ་ཡོང་ནོག། དེ་ནི་དེ་ཙོགས་སེ་འཆི་ལྟས་ལྔ་ཡོང་ན་མཉམ་པོ། དེ་ནི་ཀ་ཟུག་དག་ས་དམྱལ་བའི་ནང་ཡོད་མཁན་ནི་སྡུག་བསྔལ་ཆེ་ཤོས་པོ་མནར་མེད་པོ་ཡིན་པིན། དེ་བས་སང་དེ་ནི་ང་དང་སྡུག་བསྔལ་ཆེ་ཙོགས་པོ་ཚོར་བ་བོ་ཡོང་ང་ནོག་གསུངས་འདུག། ད་དེ་བོ་གཙོ་བོ་དེ་ནི་ཀ་ཟུག་ང་དང་སྐྱོབ་པ་རིན་པོ་ཆེ་ལྷ་རྣམས་འཆི་ལྟས་རྣམ་ལྔ་དང་གསུང་མཁན་ནང་བཞིན་ནི་ད། ད་མགོ་མ་དེ་ཨི་ཡོད་ན་རྟགས་ལྔ་ཡོང་སྟེ་ད། ད་དེ་བོ་འདོད་པ་ཁམས་པའི་ལྷ་ཚང་མ་ཡིན་ནོག་ཧ་ལ་ལེ། ད་ཁོང་མ་ཤི་སང་སྔ་ལ་རྟགས་ལྔ་ཡོང་མཁན་ནི་གཅིག་གཅིག་པོ་ཅི་ཡིན་ཀ་ཟེར་ན། ད་ནམ་རྒྱུན་ནི་ཁོང་རང་ཚང་མའི་གཟུགས་པོའི་མ་ནི་ཁ་དོག་ཚང་མ་ཧ་ལས་ཤེས་སེ་མཛེས་པོ་ནང་དེ་ཟུག་ཡིད་དུ་ཡོང་ཅེས་ཡོད་ཀྱག་པ། ཡིན་ནའང་དེ་ནི་ཁོང་ཤི་ཆ་ཁིས་པོ་ཁ་དོག་ཚང་མ་དེ་ཙམ་ཅིག་མཛེས་པོ་མཐོང་བ་མ་ནོག། དེ་ནི་ནམ་རྒྱུན་ང་དང་ད་དྲི་མ་མ་ནི་ངར་པོ་ཧ་ལས་ཤེས་སེ་དེ་ཟུག་ང་དང་ཞིམ་པོ་ཡོང་ཀྱག་པ། དེ་ནི་དེ་ཙོགས་སེ་ང་དང་མི་ཡོང་ཅེས་སོགས་པོ། ད་ནི་གཉིས་པ་བོ་ཅི་ནོག་ཞུ་ན་དེ་ནི་མེ་ཏོག་གི་ཕྲེང་བ་དང་རྒྱན་ཚང་མ་རྙིང་པར་གྱུར་བ་ཟེར་ཏེ་གསུངས་སོང་འདུག། ད་ནམ་རྒྱུན་ནི་དེ་ནི་ལྷའི་རྒྱན་བཏགས་ཏེ་ཡོད་མཁན་ནི་མེ་ཏོག་གི་རིགས་དེ་ཚང་མ་ཁྱེར་ཏེ་ན་ཧ་ལས་ཤེས་སེ་ད་མ་ནི་དེ་མ་ནི་རྙིང་པ་ཆ་ཅེས་མེད་མཁན་ནི་རིགས་དེ་ཟུག་ཡོང་ཀྱག་པ། ཡིན་ནའང་ཁོང་དེ་ནི་ང་དང་ཤི་ཙ་ན་འོ་ད་དེ་ཙོགས་སེ་དེ་ནི་རྙིང་པ་གྱུར་ར་ནོག་གསུངས་ནོག་ད། ད་ནམ་རྒྱུན་ནི་དེ་ནི་ལྷའི་གོས་ཚང་མ་དང་དེ་ནི་ང་དང་པཉ་ཙ་ལི་ཀའི་གོས་ཟེར་ཏེ་མ་ནི་ཧ་ལས་ཤེས་སེ་སྲབ་ན་འཇམ་པ། དེ་ནི་ང་དང་དེ་ཟུག་གོས་མ་ནི་ཆ་རྐྱེན་ཕུན་སུམ་ཚོགས་པ་ཞིག་ཡོད་ཀྱག་པ། དེ་ནི་དེ་བའི་ཁ་དྲི་མ་མ་ནི་ཆགས་ས་མེད་ཀྱག། ཡིན་ན་ཡང་ད་ཁོང་ཤི་ཁིས་པོ་ད་སང་སྔན་ལ་དེ་ནི་གོས་ལ་དྲི་མ་ཆགས་ནོག་གསུངས་ནོག་གསུམ་པའོ། ད་བཞི་པ་བོ་ཅི་ནོག་ཟེར་ན། དེ་ནི་སྔན་ལ་མ་ནི་མེད་མཁན་གཟུགས་པོའི་ཁ་དེ་ནི་ང་དང་རྔུལ་ཏེ་རྔུལ་དྲི་ཡོང་བ་ཙོགས་ཤིག་ཡོང་ནོག། དེ་ནི་ལྔ་པའོ་དེ་ནི་ནམ་རྒྱུན་ད་རང་ངི་ཀ་ཟུག་ང་དང་འདུག་ཚེ་སྟན་ནི་ཁ་འདུག་ཅེས་པོ་ལ་མ་ཐད་པོ་རང་དགའ་མོ་ཡོང་ཀྱག་པ། ཡིན་ན་ཡང་འོ་ད་དེ་ནི་ང་དང་སྟན་ནི་ཁ་འདུག་ཅེས་པོ་ལ་མ་ནི་ཐད་ད་མ་ནོག་ཟེར་དེ་ཟུག་བསམ་པ་ཡོང་པ་སང་འོ་དེ་ཙོགས་སེ་ན་ག་ལྔ་བོ་ལ་དེ་ནི་ང་དང་ཅི་ནོག་ཟེར་ན་ལྷ་ནང་ང་དེ་ནི་འཆི་ལྟས་ན་ག་ལྔ་ཡོང་ནོག་གསུངས་ནོག་ད། འཆི་ལྟས་ལྔ་བྱུང་བའི་དུས་སུ་མནར་མེད་པའི་གི་སེམས་ཅན་དམྱལ་བ་བས་ཀྱང་དེ་ནི་ང་དང་སྡུག་བསྔལ་མ་ཆེན་མོ་ཞིག་ཡོང་ནོག། དེ་ནས་ངན་སོང་དུ་ལྷུང་བའི་སྡུག་བསྔལ་གྱིས་སྡུག་བསྔལ་ཏེ། ལྷ་གནས་ན་ཡོད་འཕྲོ་ལ་དམའ་མོར་ལྟུང་བ་ལ་ཚེགས་མེད་དེ་གསུངས་སོ་ད། ཡིན་པའི་ནང་དེ་ནས་ཀ་ཟུག་ང་དང་དག་ས་གླེང་གཞི་ཞིག་གསུངས་ཏེ་ཡོང་འདུག་ཧ་ལ་ལེ། ཀའོ་ཚེགས་མེད་དེ། འཁོར་ལོ་བསྒྱུར་བའི་རྒྱལ་པོ་ང་ལས་ནུ་33གྱི་ལྷ་ན་བརྒྱ་བྱིན་114ཡི་ཚེ་ཐུང་ཞིང་བརྒྱ་བྱིན་གྱི་སྟན་ཕྱེད་ལ་དབང་བ་ལ། ད་ཡིན་པའི་ནང་དེ་ང་དང་དག་ས་གླེང་གཞི་བོ་ཅི་ཡིན་ཀྱག་ཞུ་ན། དེ་ནི་རྒྱལ་པོ་ཞིག་གི་མཚན་ལ་ང་ལས་ནུ་ཟེར་མཁན་ཅིག་ཡིན་ཀྱག། དེ་ནི་ཁོང་འཁོར་ལོ་བསྒྱུར་བའི་རྒྱལ་པོ་ཡིན་ནོག་ཞུ་ར། ད་འཁོར་ལོ་བསྒྱུར་བའི་རྒྱལ་པོ་དེ་ནི་ང་དང་ན་ག་མང་པོ་ཡོང་ནོག། གསེར་ལ་འཁོར་ལོ་བསྒྱུར་བའི་རྒྱལ་པོ་ཡིན་ཀྱག། ཀ་བོ་ཁྱེར་ཏེ་ན་ང་དང་གླིང་བཞི་ཡ་དབང་བསྒྱུར་ཐུབ་མཁན། དེ་ནས་དེ་དབང་ཁྱེར་ཏེ་ན་ཁོང་གོ་མ་དེ་ནས་ཀའོ་ནུབ་བ་ལང་སྤྱོད་ལ་དབང་བསྒྱུར་ཀྱག། དེ་ནས་དེ་ཁ་ནས་ཤར་ལུས་འཕགས་པོ། དེ་ནས་བྱང་སྒྲ་མི་སྙན། དེ་ནས་དེ་ཁ་ནས་ད་ཀུ་ལེ་ཀུ་ལེ་ལྷོ་འཛམ་བུ་གླིང་ང་དབང་བསྒྱུར་ཏེ་ད་དེ་ཙོགས་པའི་དེ་ནས་ཀ་ཟུག་གླིང་བཞི་ཡ་དབང་བསྒྱུར་ཐུབ་མཁན་ནི་རྒྱལ་པོའི་དེ་ནས་མཚན་ལ་ཁྱེར་ཏེ་ན་ང་ལས་ནུ་ཟེར་མཁན་ཅིག་ཀྱག་ལ་བྱུང་ནས་དེ་ནས་རྒྱལ་པོ་ང་ལས་ནུ་ཟེར་ཤེས་ཟེར་རྒྱུ་མཚན་པོ་ཁོ་རང་དེ་ནས་ཀའོ་རྒྱལ་པོ་སྐྱེས་མ་ཐག་དེ་ན་མ་ལ་དེ་ནས་ང་དང་བཙུན་མོ་མ་མང་པོ་ཞིག་ཡོད་པ་སང་། དེ་ནས་དེ་ཚང་མའི་ཁ་ནས་འོ་མ་འོ། ཚང་མས་ངའི་ཁ་ནས་བཏང་ངའི་ཁ་ནས་བཏང་ཟེར་མཁན་ནི་དེ་ཟུག་གི་ད་ང་དང་འོ་མ་མ་བཟང་པོ་ཅན་ཅིག་ཚང་མ་ཡོད་པ་སང་། དེ་ནས་དེ་བའི་ཁ་ནས་རྒྱལ་པོའང་ཁྱེར་ཏེ་ན་མཚན་ལ་དེ་ནས་ང་ལས་ནུ་ཟེར་མཁན་པོ་ཐོགས་ཏེ་ནོག་ཟེར་དུ་གསུངས་འདུག། ད་སྐྱོད་པ་ས་ནས་དེ་ནས་ཨོ་དེ་རྒྱལ་པོ་ང་ལས་ནུ་ཟེར་མཁན་པོ་གསེར་གྱི་འཁོར་ལོ་བསྒྱུར་བའི་རྒྱལ་པོ་བཞུགས་ཟིན་ཀྱག། དེ་ནས་ཁོང་གིས་གླིང་བཞི་དབང་བསྒྱུར་ཚར་བའི་སྟིང་ནས་དེ་ནས་ཁོང་གིས་ཀའོ་ཁྱེར་ཏེ་ན་ད་ དེ་ནས་དེ་ཁ་ནས་ད་རུང་ང་ཏང་རྒྱ་སྐྱེད་དེ་ཧ་ལ་ལེ་ཀའོ། ད་རང་ངི་དེ་ནས་ཀ་ཟུག་ང་ཏང་ཁྲོ་པ་ཡ་ཏོ་ཟེར་ཙོགས་ཚང་མ་ཁྲིད་དེ། དེ་ནས་ཁོང་ད་སུམ་ཅུ་རྩ་གསུམ་མི་ལྷ་ཡི་ཡུལ་དེ་ཚང་མ་དེ་ནས་དབང་བསྒྱུར་ཡིན་བསམ་མཁན་ནི་བསམ་པ་ནང་རགས་ཏེ་དེ་ནས་ཁོང་སུམ་ཅུ་རྩ་གསུམ་མི་ཡུལ་ཚང་མའི་ཁ་དབང་བསྒྱུར་རེ་ཕི་ཡ་སྐྱོད་མཁན་གྱི་ད་རང་ངི་རྫུ་འཕྲུལ་ལས་བྱས་ཏེ་སྐྱོད་པ་ས་ནས། ད་སུམ་ཅུ་རྩ་གསུམ་མི་ལྷ་ཡུལ་ལ་ཡོད་མཁན་ནི་དེ་ནས་ང་ཏང་དེ་ནས་ལྷའི་དབང་པོ་བརྒྱ་བྱིན་ནང་མཇལ་ལ་ན་མཉམ་པོ་དེ་ནས་བརྒྱ་བྱིན་ནས་པ་ཨ་ནི་རྒྱང་རིང་མོ་ནས་ཁོང་སྐྱོད་ད་མཐོང་ན་མཉམ་པོ་དེ་ནས་མ་ནས་དེ་ན་མ་ལ་ཁོང་ཕེབས་བསུ་གང་ཤན་ཞུས་ཏེ་དེ་ནས་བརྒྱ་བྱིན་བཞུགས་ཏེ་ཡོད་མཁན་ནི་དེ་ནས་བཞུགས་གནས་ཡང་ན་བཞུགས་གདན་ཕེད་པོ་དེ་ནས་ཁོང་ང་སལ་ཀྱག་ཟེར་ཏེ་ཞུ་ནོག་ཧ་ལ་ལེ་ཀའོ། རྒྱལ་པོ་ང་ལས་ནུ་ཟེར་མཁན་པོ་ལ། སོང་པ་ས་ནས་ད་དེ་ཚོ་གི་དེ་ནས་ཀ་ཟུག་ད་ལྷའི་སུམ་ཅུ་རྩ་གསུམ་མི་ན་ཡོད་མཁན་ནང་དེ་ནས་ཧ་ལམ་ད་ང་ཏང་དབང་འགྲིག་ཙམ་འགྱུར་ཐུབ་མཁན་ཀྱག། ད་ཡིན་ནའང་ང་ལས་ནུ་ཟེར་མཁན་པའི་ཁ་དེ་ནས་ཅི་བསམ་པ་ཡོང་ཀྱག་ཞུ་ན་ཕྲག་དོག་གི་སེམས་ཅིག་ཀའོ། འོ་ད་ད་རུང་ཡིན་ན་ང་ཙ་པིག་ཞིག་དེ་ནས་ཀའོ་ཁྱེད་ད་ན་དབང་བསྒྱུར་གྱི་ཉན་པས་ན་དེ་ནས་ཨི་ང་ཏང་སུམ་ཅུ་རྩ་གསུམ་མི་ན་ཡོད་མཁན་ནི་བརྒྱ་བྱིན་ནི་དེ་ནས་སྟན་ཕེད་པོའང་མ་ཚད་པས་དེ་ནས་སྟན་ཚང་མ་ང་ཐོབ་ཅེས་རག་པ་བསམ་མཁན་ནི་ད་དེ་འོ་ལ་ཙ་པིག་ཞིག་ཕྲག་དོག་སེམས་སྐྱེད་པ་སང་། འོ་ད་དེ་ནས་མགོ་མ་མགོ་མ་རང་རང་བསོད་ནམས་བསགས་ཏེ་དག་ས་འཛམ་བུ་གླིང་དེ་མ་ཚད་པའི་གླིང་བཞི་ཀ་དབང་དེ་མ་ཚད་པའི་སུམ་ཅུ་རྩ་གསུམ་མི་ན་ཚགས་པ་དབང་བསྒྱུར་ཐུབ་ཅེས་ཅན་ནི་ཡོངས་ཀྱག་པ་ཡིན་ན་ཡང་རང་ཡིན་ན་ཁོ་དེ་ཙོགས་སེ་འགྲན་སེམས་མི་སེམས་ནང་ཕྲག་དོག་གི་སེམས་ཡོད་པ་སང་ན་དེ་ནས་དེ་བས་བཞག་སྟེ་ད་ཅི་སོང་ཀྱག་ཞུ་ན། བརྒྱ་བྱིན་བསད་ལ་སྟན་གཅིག་ངས་བྱ་བསམ་པ་བྱུང་བ་དེ་མ་ཐག་ཏུ་མར་གསེར་གྱི་གོང་བུ་བཞིན་དུ་ཞུ་སྟེ། ད་སོང་པ་ས་ནས་ད་བརྒྱ་བྱིན་པོ་གལ་ཏེ་སྐད་ངས་མེད་མཁན་བཅོ་ཐུབ་ན་དེ་ནས་བརྒྱ་བྱིན་ནས་ཀའོ་ཁྱེད་དང་དག་ས་སྟན་ཕེད་པོ་ཁོ་རང་རང་འདུག་པ་དེ་ནས་དེ་བས་དེ་ནས་དབང་ཆ་ཕེད་པོ་ང་ཆ་ཚང་རང་ཐོབ་ཅེས་རག་བསམ་མཁན་ནི་བསམ་པ་ངན་པ་སྐྱེས་པ་སང་འོ་ད་དེ་བས་བསམ་པ་ངན་པའི་རྗེས་སུ་དེ་ནས་མ་ནས་ཡང་བསྐྱར་ད། སྐྱེ་བ་མིན་པར་འཛམ་བུ་གླིང་གི་ནང་ཁུ་བ་དེ་ནི་ང་ཏང་སྐྱེ་ཐུབ་ཅེས་སྐྱེ་དགོས་ཤེས་དང་དེ་མ་ཚད་པའི་དེ་ནི་ང་ཏང་ད་སྐྱེ་བ་རྟིང་མ་དེ་བས་སང་དེ་ནི་ང་ཏང་ལུས་རྟེན་ཐུ་བ་རིག་པོ་ལེན་ཅེས་ཅན་འགྱུར་ཀྱག་ཟེར་ཏེ་གསུངས་འདུག་བ། ད་འོ་དེ་སྐྱོད་པ་སང་ནས་དེ་ནི་དག་ས་ང་ཏང་མགོན་པོ་ཀླུ་སྒྲུབ་པས་ད་ང་ཏང་དེ་བོ་གསུངས་སོ་འདུག་བ་ལེ། བརྒྱ་བྱིན་མཆོད་འོས་ཉིད་དུ་གྱུར་ནས་ནི། ལས་ཀྱི་དབང་གིས་སླར་ཡང་ངན་སོང་ལྟུང་། གསུངས་སོ། ད་བརྒྱ་བྱིན་ཙོགས་ཤིག་ཡིན་ན་ཡང་དེ་ནས་སུ་ཚང་མས་ང་ཏང་མཆོད་པ་ཕུལ་ས་ཕྱག་ཕུལ་ས་ཞིག་གི་དེ་ཙོགས་ཤིག་གི་ད་རང་རང་སོ་སོ་བསོད་ནམས་མི་བྱས་ཏེ་ལྷ་ཡི་ལུས་རྟེན་ཕུན་སུམ་ཚོགས་པ་ཞིག་གི་ལེན་ཐུབ་པ་ཡོད་ན་ཡང་དེ་ནས་རང་རང་སོ་སོ་ལས་བཟང་པོ་ཞིག་མ་བསགས་མཁན་པའི་བྱས་ཏེ་ནམ་ཞིག་ན་དེ་ནས་ཡང་བསྐྱར་ངན་སོང་ངར་ལྟུང་ཐུབ་ཅེས་ཅན་ཅིག་ཡོང་ནོག། ལྟུང་དགོས་ཤེས་ཅན་ནང་། འཁོར་ལོས་སྒྱུར་རྒྱལ་ཉིད་དུ་གྱུར་ནས་ཀྱང་། སླར་ཡང་འཁོར་བའི་གཡང་བྲལ་ཉིད་དུ་འགྱུར། གསུངས་ཏོ། ད་ང་ཏང་དག་ས་གསེར་གྱི་འཁོར་ལོས་སྒྱུར་བའི་རྒྱལ་པོ་དཔེར་ན་ང་ཏང་ང་ལས་ནུ་ཙོགས་ཤིག་ཡིན་ན་ཡང་འོ་ད་དེ་ནི་ང་ཏང་ཁོང་སྐྱེ་བ་འདི་ནས་ཁ་ལས་བཟང་པོ་རྒྱལ་ལ་ཚགས་ཆེ་མ་ས་དེ་ནི་སེམས་པ་སོག་པོ་ངན་པ་འཁོར་མཁན་པའི་བྱས་ཏེ་དེ་བས་རྣམ་སྨིན་ལ་ཡང་བསྐྱར་དེ་ནི་ང་ཏང་འཁོར་བའི་ནང་ཁུ་འཁོར་བའི་ནང་ནས་ཡང་ད་མགོ་མ་ང་ཏང་མི་གཞན་མ་དབང་བསྒྱུར་ཅེས་ཅན་ནི་རྒྱལ་པོའི་རིགས་ཡིན་ནོག་པ། ཡིན་ནའང་ད་ང་ཏང་མི་གཡོག་པོའི་སང་གཡོག་པོ་ཀ་བོ་ཁྱེད་དང་བྲན་གཡོག་ཞུ་མཁན་དེ་ཟུག་ཞིག་ཡ་དེ་ནི་ང་ཏང་སྐྱེ་བ་ལེན་ཅེས་ཅན་ཅིག་འགྱུར་ཀྱག། ཞེས་དང་། གཞན་ཡང་ལྷ་ཡི་བུ་ནོར་བུ་དྲི་མ་མེད་པའི་སུམ་ཅུ་རྩ་གསུམ་གྱི་གནས་ནས་ལྷ་ཡི་ལོངས་སྤྱོད་དགའ་བ་བདེར་སྤྱོད་པ་ཁྲོ་ལ་ལུས་ལ་དྲི་མ་ཞིམ་པོ་བྲོ། ད་ཡི་བའི་ནང་ནས་དེ་ནི་ང་ཏང་ལྷ་ཡི་ནང་ལུས་རྟེན་ན་ཡོད་མཁན་སུམ་ཅུ་རྩ་གསུམ་མའི་ལྷ་ཡི་དེ་ནི་ང་ཏང་ལྷ་ཡུལ་ལ་སྐྱེ་མཁན་ལྷ་ཡི་བུ་ནོར་བུ་དྲི་མ་མེད་པ་ཟེར་མཁན་པོ་དེ་ནི་ལྷ་ཡུལ་ལ་སྐྱེ་སྐྱག་པ་ཡིན་ན་ཡང་དེ་ནི་ཁོང་ང་ཁྱེད་དེ་ན་ད་རིང་ང་ལ་བཞུགས་མཁན་ཚོགས་ད་ཤི་ཀིས་པོ་ལ་དེ་ནི་ང་ཏང་ལུས་ལ་དྲི་མ། དེ་ནི་ང་ཏང་ཞིམ་པ་བྲོ། ལུས་ལ་འོད་ཡོད་པ་ཡང་ཞལ་ཟེར་ད། ལུས་ལ་དྲི་མ་ཞིམ་པོ་ཡོད་མཁན་པོའང་ཁྱེད་དེ་ན་དེ་ནི་ང་ཏང་མེད་མཁན་ཆ་ཆེས་དང་། གཟུགས་པོའི་ཁ་དེ་ནི་ང་ཏང་ནམ་རྒྱུན་ནི་ད་ལྷ་ཚང་མ་ལ་རང་བཞིན་ནི་འོད་མ་ནི་གསལ་པོ་ཅན་ཡོད་ཟེར་ནོག། དེ་ནི་དེ་འོད་ཚང་མ་མེད་ཡལ་ཏེ་མེད་མཁན་གྱུར། མེ་ཏོག་གི་རྒྱན་ཡང་ཡོད་པ་ཡང་རྙིང་ཟེར་ཏེ་མེ་ཏོག་གི་རྒྱན་ཚང་མ་རྙིང་པ་གྱུར། ལྷ་ཡི་བུ་དང་བུ་མོ་རྣམས་ཀྱིས་མི་འདོད་ཅིང་ལས་ལ་བོར་བས། ད་ ད་དེ་ནི་ནམ་རྒྱུན་ནི་ལྷ་ཡི་བུ་དང་བུ་མོ་ཚང་མ་འཁོར་ཏེ་དེ་ནི་ཀ་བོ་དེ་དཀྱིལ་བའི་ཁ་མ་ཁྲི་མཐོན་པོ་ན་མཉམ་པོ་བོར་ཏེ་ཚང་མས་མ་ནི་རྩེས་ནང་ལུས་དང་ཅི་ནང་དེ་སྐྱིད་པོ་ཡོད་ཀྱག་པ། དེ་ནི་དེ་ལྷ་ཡི་བུ་ནང་བུ་མོ་ཚང་མ་མ་འཁོར་ར་འོ་ད་དེ་ནི་ང་དང་ཀ་བོ་ཕངས་ཏེ་ཆ་ནོག། འདི་ཅི་ཡིན་སྙམ་ན་སྙམ་པ་ལ་ད་ཨི་བོ་ཅི་ཡིན་ནོག་བསམ་ཁན་ནི་ད་དེ་ཙོགས་སེ་ང་དང་བསམ་པ་འཁོར་ར་ཀྱག་པ། འོ་དེ་འཁོར་ཙ་ན་སྔར་གྱི་བསོད་ནམས་ནི་ཟད། ཕྱི་མ་ནི་མ་བསགས་པས། ད་དེ་ཅི་ཡིན་ནོག་ཞུ་ན་དེ་ནི་གོ་མ་གོ་མ་ང་དང་རང་རང་སོ་སོ་བསོད་ནམས་བསགས་ཏེ་ཡོད་ཁན་ནི་བསོད་ནམས་པའི་ནུས་པ་བོ་ད་ཚར་རེ་སོང་སྟེ་ནོག། ད་ཡོང་ཅེས་ཅན་ནི་ཕི་ཡ། ང་དང་བསོད་ནམས་ཅིག་བསགས་ཅེས་མ་སོང་པ་ནི་དེ་ནི་མ་ག་དྷའི་འདམ་རྫབ་ཏུ་ཕག་མོ་ལྟོ་སེར་ཞིག་གི་ལྟོ་བར་སྐྱེས་པར་མཐོང་བས། ད་འོ་ད་དག་ས་ང་དང་ཨི་ཀ་བོ་ཁྱེད་དང་ལྷ་ཡི་བུ་ནོར་བུ་དྲི་མ་མེད་པ་ཟེར་ཁན་བོ་དེ་ནི་སྤྱི་ཡོངས་ནས་ལྷ་ཚང་མ་ད་ང་དང་དེ་བོ་ཞུ་ར་ལེ་སྐབས་གསུམ་ཞུས་ཏེ། ད་སྐབས་གསུམ་པོ་ཞུ་ན་ཅི་ཞུ་ཀྱག་ཞུ་ན་ང་དང་བུད་ཚར་ཁན་ནི་མི་ཚེ། དག་ས་ཡང་མི་ཚེ་མ་འོངས་པ་དེ་ནི་ང་དང་མི་ཚེ་ཀ་ཟུག་ཞིག་ང་དང་སྐྱེ་བ་ལེན་ཅེས་མིན་ཚང་མ་ཧ་གོ་ཐུབ་ཁན་བེ་ཞག་སེ་དེ་ནི་སྐབས་གསུམ་པ་ཞུ་ཀྱག། སོང་པ་ས་ནི་དེ་ནི་གོ་མ་ཁོ་རང་བསོད་ནམས་ཆེན་མོ་བསགས་ཁན་བེ་ཞག་སེ་དག་ས་ཨི་ཙོགས་སུ་ཕུན་སུམ་ཚོགས་པ་ཡོང་སྐྱེན་ཀྱག། ད་ཨིན་ན་ཡང་མ་འོངས་པ་དེ་ནི་ཁོང་ཁྱེད་དེ་ན་བསོད་ནམས་པོ་ཟད་དེ་དེ་ནི་ཀ་བོ་ཁྱེད་དེ་ན། སྐྱེ་བ་རྟིང་མ་ཡང་སྐྱར་ལུས་རྟེན་བཟང་པོ་ཅིག་བསགས་ཅེས་སི་ཕི་ཡ་ལེན་ཅེས་སི་ཕི་ཡ་ལས་བཟང་པོ་ཅིག་མ་བསགས་པ་སང་ན་དེ་ནི་ཀ་ཟུག་ང་དང་ད་མ་ནི་མ་ག་དྷ་ཡིན་ན་དེ་ནི་འདམ་རྫབ་ཞུས་ཏེ་པ་འདམ་བག་ཡིན་ཁན་དང་དེ་ནི་མ་ནི་བཙོག་པོ་ངན་པ་ཡོད་ཁན་ཅིག་ནང་ཀོ་དེ་ནི་ཕག་སེར་པོ་ཅིག་ག་སྐྱེ་བ་ལེན་ཁན། འོ་དེ་བས་ན་ཀོ་དེ་ནི་སྐྱེས་སེ་ཡོད་ཁན་པོ་ཁོ་རང་མཐོང་སྐྱག་ཞུ་ནོག། ད་ཧ་ལ་ལེ་མ་འོངས་པ་སྐྱེ་བ་བོ། མཐོང་སྟེ་སྔོན་ཆད་སེ་མཐོང་ཐུབ་སྟེ། དེ་ནས་མ་བུ་གཅིག་པོ་ཤིའམ། རྔ་མོ་དེ་རྡེའུ་གཏོར་བའམ། ཉ་བྱེ་ཚན་ལ་འགྲེང་བ་ལྟ་བུར་སྡུག་བསྔལ་བ་སྟེ། ད་དེ་ཟུག་གི་ང་དང་མ་འོངས་པ་ཨི་ཙོགས་སེ་ང་དང་སྐྱེ་བ་ངན་པ་ཞིག་ག་ལེན་ནོག་ཟེར་ཁན་ཧ་གོ་ན་མཉམ་པོ་དེ་ནི་ང་དང་ད་ང་དང་རང་གཅིག་པོ་ཞིག་ཤི་སྟེ་ཆ་གོ་ཤེས་ཅན་ཅིག་ཡིན་འགྲོ། ཡང་མིན་ན་དེ་ནི་ང་དང་དག་ས་དེ་བས་ན་སྐབས་ལ་དེ་ནི་མ་ནི་པད་སྡུག་བསྔལ་ཤུགས་ཆེན་མོ་ཞིག་ཡོང་རོགས་ལེ། ཡང་མིན་ན་ང་དང་དག་ས་རྔ་མོ་ནི་དེ་ནི་ང་དང་ཕྲུ་གུ་ཚང་མ་དེ་ནི་ཁ་འཐོར་ཏེ་ཆ་ཅེས་སོགས་པ། དེ་ནས་དེ་བས་ན་སྐབས་ལའང་སེམས་སེ་ན་སེམས་སྡུག་ཡོང་རོགས་ལེ། ཡ་དེ་མིན་ན་ང་དང་ཆུ་ན་ཡོད་ཁན་ནི་ཉ་ཚང་མ་བེ་མ་ཚན་ཏེ་ག་འཕངས་བཏང་ན་དེ་ནས་ཙམ་ཞིག་ང་དང་ཨ་ལོག་བཏང་འདུག་ག་ལ་ལེ། དེ་ནས་རྒྱུ་མཚན་པོ་ཅི་ཡིན་ཀྱག་ཞུ་ན་དེ་ནི་མ་ནི་ཧ་ལས་ཤེས་སེ་ད་མ་ནི་བེ་ཚན་ནི་ག་སྡུག་མི་ཐུབ་ཅེས་སེ་དེ་ཚོ་སྡུག་བསྔལ་ཡོད་ད། འོ་དེ་ཚོ་སེ་དེ་ནི་ང་དང་སེམས་སེ་ན་ཁོ་སྡུག་བསྔལ་ཁོང་ཁྲོ་མ་ཆེན་མོ་ཞིག་ཡོང་ང་ནོག། འོ་ད་ཀ་བོ་སུའང་ཡོང་ཀྱག་ཞུ་ན་ལྷ་ཡི་བུ་དྲི་མ་མེད་པ་ཞུ་ཁན་པོ་ལ། འོ་དེ་སྐྱོད་པ་སང་ནི་དེ་ནི་ང་དང་དག་ས་མགོན་པོ་ཀླུ་སྒྲུབ་པའི་དེ་བོ་གསུངས་ས་དོན་དུ། ཉི་མ་ཟླ་བའི་ལུས་ཐོབ་རང་ལུས་ཀྱི། འོད་ཀྱིས་འཇིག་རྟེན་ཁྱབ་པར་བྱས་གྱུར་ཀྱང་། སླར་ཡང་མུན་ནག་སྨག་ཏུ་དེད་གྱུར་ནས། རང་གི་ལག་པ་བརྐྱངས་པ་མི་མཐོང་འགྱུར། གསུངས་ས་ད། ནམ་རྒྱུན་ནི་ང་དང་ཅི་ཡོད་ཀྱག་ཞུ་ན། ལྷ་ཚང་མ་དེ་ནི་ཀ་བོ་ཁྱེད་དེ་ན་ལྷ་ཡི་བུ་ཉི་མ་དང་ཟླ་བའི་ཟེར་ཁན་ཙོགས་ལ་དེ་ནི་ང་དང་གཟུགས་པོའི་ཁ་པད་ང་དང་འོད་མ་ནི་ཡོད་པ། འོད་དེ་ཡོད་ཁན་བེ་ཞག་སྟེ་འཇིག་རྟེན་ནི་ཁམས་ཚང་མ་དེ་ནི་ང་དང་དེ་འོད་པོ་ཁྱབ་སྟེ་ནང་དེ་ནི་ཁོ་རང་མ་གསལ་པོ་ན་མཉམ་པོ་མཐོང་ཐུབ་པའི་ཀྱག། ཡིན་ནའང་དེ་ནི་ང་དང་ཞག་ཤིག་རང་བསོད་ནམས་ཟད་དེ་སོང་པ་བསོད་ནམས་མི་ནུས་པ་ཚང་མ་ཡི་ཡོལ་ཏེ་མེད་ཁན་ཆ་ན་མཉམ་པོ་ཡང་སྐྱར་དེ་ནི་ང་དང་མུན་ནག་གི་ནང་ཀོ་ཐིབས་ཏེ་དེ་ཟུག་ཞིག་གི་ནང་ཀོ་སྐྱེ་བ་ལེན་ཏེ་རང་གི་ལག་པའང་མཐོང་མི་ཐུབ་ཅེས་ཅན་ཅིག་གི་གནས་སྟངས་ཅིག་གི་ཁ་འགྱུར་ར་ནོག་ཞེས་གསུངས་སོ། འོ་ད་དེ་ཚགས་པ་དེ་ནི་ཀ་བོ་ཁྱེད་དང་ང་དང་འདོད་པ་ཁམས་པའི་ལྷ་འོན་ལ་དེ་ཟུག་གི་སྡུག་བསྔལ་ཡོང་ང་ནོག་གསུང་ཁན་པོ་དེ་བོ་གསུངས་ཏེ་ནོག། ད་ཡི་བའི་ཁ་ནས་ཐུར་ལ་དེ་ནི་གཟུགས་ཁམས་དང་གཟུགས་མེད་ཁམས་གཉིས་ཀའི་སྐོར་བ་ཡིན་ནོག་ཅུ། གཟུགས་ཁམས་དང་གཟུགས་མེད་ཀྱི་ཁམས་གཉིས་པོ་ནི། འགྱུར་བའི་སྡུག་བསྔལ་དང་འདུ་བྱེད་པའི་སྡུག་བསྔལ་གཉིས་ལས་མ་གྲོལ་ནས་རྟག་ཏུ་སྡུག་བསྔལ་བའོ། ད་དག་ས་འདོད་པ་ཁམས་པའི་ལྷ་ཙོགས་ཤིག་ཡིན་ན་སྡུག་བསྔལ་ལས་སྡུག་བསྔལ་ལའང་ཡོད་དེ་ནོག། ད་ཡིན་ནའང་གཟུགས་ཁམས་དང་གཟུགས་མེད་ཁམས་མི་ལྷ་གཉིས་ཀ་ཁྱེད་དེ་ན་འོ་ད་ཅི་ཡོང་ཀྱག་ཞུ་ན་ད་གཙོ་བོ་ཁྱེད་དེ་ང་དང་འགྱུར་བའི་སྡུག་བསྔལ་དང་སྡུག་བསྔལ་ལས་སྡུག་བསྔལ་གཉིས་ཀ། དེ་ནི་དེ་བའི་ཁ་ནས་ང་དང་མ་ཐར་རེ་ནོག་གསུངས་འདུག་ཨ། ད་འདོད་པ་ཁམས་པའི་ལྷ་ལ་འདུ་བྱེད་ཀྱི་སྡུག་བསྔལ་དང་ཡོད་དེ་ནོག། གསུངས་པ་སང་ན་ད་གཟུགས་ཁམས་དང་གཟུགས་མེད་དེ་ཁམས་གཉིས་ཀའི་ནང་འགྱུར་བའི་སྡུག་བསྔལ་དང་འདུ་བྱེད་ཀྱི་སྡུག་བསྔལ་གཉིས་ཀ་མ་ཐར་ཁན་བེ་ཞག་སྟེ་དུས་རྒྱུན་དུ་དེ་ནི་ང་དང་སྡུག་བསྔལ་ཤུགས་ཆེན་མོ་ཡོང་ང་ནོག་གསུངས་འདུག་ད། འོ་དེ་ཟུག་ཡིན་ཁན་བེ་ཞག་སྟེ་ད་འགྲོ་བ་རིགས་དྲུག་ལ་དྲག་ཤོས་ལྷ་དང་མི་ཡིན་ན་ཡང་སྡུག་བསྔལ་དེ་འདྲ་ན། ད་སོང་པ་ས་ནེ་དག་ས་ང་ཏང་ད་རུང་ཙ་པིག་ཞིག་ཀ་བོ་ཁྱེར་ཏེ་ན་གཟུགས་ཁམས་དང་གཟུགས་མེད་ཁམས་གཉིས་ཀའི་སྐོར་ལ་ཙ་པིག་ཞིག་ཞུས་ན་ཧ་ལ་ལེ། དེ་ནེ་ད་དག་ས་གཙོ་བོ་དེ་བོ་ཡོང་ནོག། ད་དེ་ང་ཏང་གཟུགས་ཁམས་ཀྱི་ལྷ་ཚང་མ་ཁྱེར་ཏེ་ན་གཙོ་བོ་ང་ཏང་དག་ས་ཆོས་ཆོ་ག་རེ་འདུ་བྱེད་ཀྱི་སྡུག་བསྔལ་པོ་དམིགས་བསལ་པོ་མ་ནེ་མི་རུ་བ་ལ་ཤད་དེ། ད་དེ་བོ་ཁྱེར་ཏེ་ན་གཙོ་བོ་དེ་བོ་ཡིན་འགྲོ་ཅིག་བྱས་ན། གཟུགས་ཁམས་ཀྱི་ལྷ་ཚང་མ་ཁྱེར་ཏེ་ན་འདོད་པའི་འདོད་ཆགས་སྤངས་ཚར་མཁན་པའི་བཞག་སྟེ། དེ་ནེ་ང་ཏང་དེ་ཙོགས་སེ་སྡུག་བསྔལ་ཤུགས་ཆེན་མོ་རིག་པོ་ཡོང་བ་མེད་ཀྱག་པ། ཡིན་ན་ཡང་དེ་ནེ་ང་ཏང་ད་ཁོང་ལ་དེ་ནེ་གཟུགས་པོ་ཁྱེར་ཏེ་ན་དང་བའི་རང་བཞིན་ཅན་ནི་འོད་དང་འབྲེལ་ཡོད་མཁན་ནི་གཟུགས་པོ་ཞིག་ཡོད་པ་སང་འོ་དེ་གཟུགས་པོ་ལ་དེ་ནེ་ང་ཏང་འདོད་ཆགས་སྐྱེ་ནོག་ཞུ་ནོག་ད། ད་དེ་བོ་ཁྱེར་ཏེ་ན་དེ་ནེ་ང་ཏང་ཆགས་པ་སྐྱེ་མཁན་བསམ་གཏན་དང་པོ་ནེ་བཞི་པའི་བར་ཚགས་པ། དེ་ནེ་ཀ་བོ་ཁྱེར་ཏེ་ན་གཟུགས་ཁམས་གནས་རིས་17ཟེར་ཏེ་ཡོང་ནོག་ཧ་ལ་ལེ། དེ་ནེ་དེ་ཁ་ནེ་ང་ཏང་ནམ་མཁའ་མཐའ་ཡས་ནེ་བཏང་སྟེ་དེ་ནེ་སྲིད་པའི་རྩེ་མོ་བར་ཚགས་པ་དེ་ནེ་གཟུགས་མེད་སྐྱེ་མཆེད་མུ་བཞི། འོ་ད་དེ་ནེ་དེ་ཚང་མ་ལ་ཡང་དེ་ནེ་ཡིད་གཟུགས་དྭངས་པ་ཞུས་ཏེ་དེ་ནེ་ང་ཏང་གཟུགས་པོ་ཁྱེར་ཏེ་ན་ང་ཏང་དམིགས་བསལ་ལས་མཐོང་ཆ་ཅན་ནི་དག་ས་ཨི་ཙོགས་གཟུགས་རགས་པ་མེད་ཀྱག་པ་ཡིན་ན་ཡང་དེ་ནེ་ད་གཟུགས་དྭངས་པའི་གཟུགས་ཤིག་ཀ་འོད་དང་འབྲེལ་ཡོད་མཁན་ནི་གཟུགས་ཤིག་ཡོད་མཁན་ཀྱག་ད། འོ་དེ་ཙོགས་པའི་དེ་ནེ་སོང་པ་སང་ནེ། ད་ང་ཏང་འདོད་པའི་ཁམས་ན་ཡོད་མཁན་ནང་བཞིན་འདོད་པའི་གཟུགས་དང་འབྲེལ་ཡོད་མཁན་ནི་འདོད་ཆགས་པོ་དེ་ནེ་མ་ནེ་མེད་ཀྱག་པ་ཡིན་ན་ཡང་ད་གཟུགས་མེད་ལ་དེ་ནེ་ང་ཏང་ཆགས་པ་མ་ནེ་ཡོད་མཁན་པའི་བཞག་སྟེ་དེ་ནེ་ཡང་སྐྱར་ག་ཟུག་གི་ང་ཏང་སྡུག་བསྔལ་ཟེར་ཙོགས་དེ་ཟུག་མ་ནེ་ཏན་ཏན་ཡོད་དེ་ནོག་ཧ་ལ་ལེ། དེ་ནེ་ད་དེ་རིང་ང་ལ་ང་ཏང་ཡིན་འདོད་པ་ཁམས་པའི་ལྷ་འོན་ལ་དེ་ནེ་ང་ཏང་ཚེ་ཚད་པོ་ཁྱེར་ཏེ་ན་ད་གཙོ་བོ་དེ་ནེ་དེ་བོ་གསུངས་ཏེ་ཡོང་དོ་ལེ། དག་ས་ང་ཏང་ཡིན་ཐར་རྒྱན་གུན་ནི་ན་ད་དེ་ཙོགས་སྡུག་བསྔལ་བོ་མི་ལོའི་ཁ་ཕབ་ས་ན་མཉམ་པོ་མི་ལོ་350། ཀ་བོ་དེ་བོ་ཁྱེར་ཏེ་ན་འདོད་པ་ཁམས་པའི་རྒྱལ་ཆེན་རིགས་བཞི་དེ་ནེ་ང་ཏང་ཞག་བདུན་རྩི་ཡ་ནོག། ད་སོང་པ་ས་ནེ་འོ་དེ་བོ་ཁྱེར་ཏེ་ན་སུམ་ཅུ་རྩ་གསུམ་འཐབ་བྲལ་དགའ་ལྡན་འཕྲུལ་དགའ་གཞན་འཕྲུལ་དབང་བྱེད་ཟེར་མཁན་ཚང་མའི་ཁྱེར་ཏེ་ན་ཡོག་མེ་སང་ལྟག་མ་བོ་ཉིས་འགྱུར་ཉིས་འགྱུར་རེ་དེ་ནེ་མང་མང་ཉིས་ལྡབ་ཉིས་ལྡབ་བྱོན་ཅི་ནང་ཡོད་ཀྱག། འོ་དེ་ཙོགས་སེ་ད་ང་ཏང་སྡུག་བསྔལ་བོ་དུས་ཡུན་རིང་མོ་ཞིག་གི་ནང་གོ་བ་ཀ་བོ་ཁྱེར་ཏེ་ན་ང་ཏང་མྱང་དགོས་ཆེན་ཆེན་ཅིག་གྱུར་ཏེ་ཡོད་དེ་ནོག་ཧ་ལ་ལེ། དེ་ནེ་ད་ཁམས་གོང་མ་གཉིས་ཀ་ན་ཚེ་ཚད་པོ་ཧ་ལས་ཤེས་སེ་ད་རིང་མོ་ཡིན་ནའང་ཡང་དེ་ནེ་རང་རང་གི་ལས་བསོད་ནམས་མའི་ལས་ཚང་མ་ཟད་པ་ན་དེ་ནེ་སྲིད་པ་འོག་མའི་ནང་གོ་བ་དེ་ནེ་སྐྱེ་བ་ལེན་ནོག་ཟེར་ཏེ་གསུང་བ་མཛད་དེ་ནོག། འོ་དེ་སྐྱོད་པ་ས་ནེ་ད་དོན་དག་པོ་གཙོ་བོ་དེ་ནེ་ང་ཏང་ད་ཅི་ཆོ་ག་རེ་ཨི་ང་ཏང་ཁམས་གོང་མའི་ནང་སྐྱེ་བ་ལེན་ན་ཡང་འོ་ད་དེ་ཙོགས་སྡུག་བསྔལ་ཅིག་མ་ནེ་མེད་དེ་ནོག། དེ་སོང་པ་སང་ད་དག་ས་འགྲོ་བ་རིགས་དྲུག་ག་རུ་སྐྱེ་ན་ཡང་ད་དེ་བས་ན་ནི་རྒྱ་ལ་སོགས་པོ་ཙ་པིག་རིག་ཅི་ནོག་ཟེར་ན་ལྷ་དང་མི་འགྱུར་ཏེ་ཡོད་དེ་ནོག་པ། ཡིན་ནའང་ལྷ་དང་མི་གཉིས་ཀའི་ནང་ནས་ཡང་དེ་ནི་སྡུག་བསྔལ་ཙམ་ཞིག་འདུག་ང་ཏང་ཧ་ལ་ལེ། དེ་ནང་ནང་དེ་རིང་ལྷ་ཡི་ཙོགས་ཤིག་ཡིན་ན་ཡང་སྡུག་བསྔལ་མ་མང་པོ་ཞིག་ཡོད་དེ་ནོག། ད་འཁོར་བ་ནི་མེ་འབར་བའི་གི་ཁང་པའམ་བཙོན་ར་དང་འདྲ། ད་ང་ཏང་སོང་པ་སང་ཨི་ཙོགས་སུ་སྡུག་བསྔལ་མ་མང་པོ་ཞིག་ཡོད་པ་སང་རིགས་དྲུག་ཚང་མ་ན་དེ་ནི་བདེན་པའི་ང་ཏང་མེ་འབར་མཁན་ཙོགས་སེ་ཡོད་མཁན་ནི་ཁང་པ་ཞིག་ཡང་ང་ཏང་དེ་ཙོགས་ང་ཏང་སྡུག་བསྔལ་ཡོང་ཅེས་ཅན་ནི་ཀའོ་སྐྱིད་པོ་མ་ནི་མི་ཡོང་ཅེས་ཅན་ནི་བཙོན་ར་ཙོགས་ཤིག་གྱུར་ཏེ་ཡོད་དེ་ནོག། གཅིག་སྐྱོད་ད། གཉིས་པ་བས་ན་མེ་མ་མུར་གྱི་འོབས་དང་འདྲ་གསུངས་སེ་དཔེ་གཉིས་པ་ཀའོ་ཁྱེར་ཏེ་ན་མེ་མ་མུར་ཟེར་ར་ན་མཉམ་པོ་མེ་མ་ནི་འབར་ཚར་བའི་སྟེང་ནས་དེ་བོ་ལ་ང་ཏང་མེ་ཡི་དྲོད་མ་ནི་མ་ཡོད་ལ་ཡོད་མཁན་ནི་ད་མེ་ནང་ཐལ་བ་གཉིས་ཀ་འདྲེས་ཏེ་ཡོད་མཁན་ནི་དམར་ཆུར་ཆུར་ཆོག་མཁན་ཅིག་ཡོང་དོ། འོ་དེ་བོ་ལ་ཞུ་ནོག་ད། འོ་དེ་ཙོགས་སེ་དེ་ང་ཏང་འགྱུར་ཏེ་ཡོད་དེ་ནོག་འཁོར་བ་བོ། མི་གཙང་བའི་དོང་དང་འདྲ་སྟེ་གསུངས་འདུག། ད་ནི་ང་ཏང་པད་མ་ནི་ལགས་མོ་མ་ནི་མེད་མཁན་དེ་ཙོགས་སེ་པ་ཧ་ལས་ཤེས་སེ་ད་ང་ཏང་ཁའོ། དེ་ནི་དོང་ཤུ་མ་ནི་དོང་པོ་ཡོད་མཁན་འོར་དོང་ཟེར་ར་ཙོགས་སེ་དོང་པོ་ཡོད་མཁན་ནང་ཙོགས་ཤིག་གྱུར་ཏེ་ཡོད་དེ་ནོག། འཁོར་བ་འདི་མཐའ་དག་སྡུག་བསྔལ་གྱི་རང་བཞིན་ཅན་ཡིན་ནོ་གསུངས་སོ། ད་བསམ་པ་ཏན་ཏན་བཏང་སེ་ཁྱོང་ན་དེ་ནི་ང་ཏང་འཁོར་བ་ཚང་མ་ཁྱེར་ཏེ་ན་སྡུག་བསྔལ་གྱི་རང་བཞིན་ཅན་ཅིག་གྱུར་ཏེ་འདུག་གསུངས་ཏེ་འདུག་བ། འོ་དེ་ནི་ང་ཏང་ དེ་ལྟར་འཁོར་བའི་ཉེས་དམིགས་བསམ་པས་ད་སོང་པ་སང་ན་ང་དང་མདང་སྔན་ལ་དེ་ནས་གཙོ་བོ་ཁྱེད་དང་འཁོར་བའི་ནང་ཁོ་ཡོད་མཁན་ནི་ཉེས་དམིགས་ཚང་མ་ཡང་ན་སྐྱོན་ཚང་མ་ད་གསུང་བ་མཛད་དེ་ནོག་ལེ། འོ་དེ་དེ་ནས་ང་དང་འཁོར་བའི་ནང་ཡོད་མཁན་ནི་སྐྱོན་ཚང་མ་བཤད་ད་ན་མཉམ་པོ་དེ་ནས་གཙོ་བོ་ད་ས་ང་དང་རྗེ་བཙུན་མི་ལ་རས་པས་གསུངས་འདུག་ཁོང་དེ་ནས་ག་ཟུག་ང་དང་ རིགས་དྲུག་འཁོར་བའི་སྡུག་བསྔལ་འདི། བསམ་ན་སྙིང་རླུང་དྲག་པོར་ལྡང་གསུངས་སོ། ད་རིགས་དྲུག་གི་ནང་ཡོད་མཁན་ནི་ཡི་འཁོར་བའི་སྡུག་བསྔལ་པོ་ཚང་མར་ཏན་ཏན་བཅོས་སེ་ང་དང་ཞིབ་གསལ་བཅོས་ཏེ་བསམ་བློ་བཏང་སེ་ཁྱེར་ན་དེ་ནི་སེམས་སི་ནང་ནས་མ་ནས་མ་བཟོད་མཁན་ནི་བསམ་པ་མ་མང་པོ་ཞིག་ཡོང་ང་རག་གསུངས་སོ། དེ་ནི་ད་ང་དང་སེམས་སི་སྙིང་རླུང་ལྡང་སེ་དེ་མ་ནས་སྙིང་ཀུན་ན་དེ་ནི་མ་ནས་མ་ལས་ཀ་འདུག་མ་ཐུབ་ཐུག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 ་བརྡུངས་ཏེ་དེ་ནི་མ་ནས་འོ་དེ་ཙོགས་སེ་ད་ང་དང་སེམས་སི་ནང་ཁོ་སེམས་འཚེར་ནང་དེ་ཟུག་ཡོང་ཅེས་ཡོད་དེ་ནོག་ཟེར་ཏེ་གསུངས་འདུག་བ། འོ་དེ་ཟུག་ཡིན་མཁན་མི་ཟེར་ས་ད་གཙོ་བོ་ང་དང་ད་འཁོར་བའི་ནང་ཁོ་ཡོད་མཁན་ནི་དེ་ནི་ང་དང་སྡུག་བསྔལ་བོ་ཡོད་མཁན་ནང་བཞིན་ཞིག་གི་དེ་ནི་ང་དང་ལྟ་ན་མཛད་དེ་ཡོད་དེ་ནོག་བ། སྐྱོད་པ་ས་ནི་ད་ང་དང་ཨི་གཙོ་བོ་གོ་མ་སངས་རྒྱས་བཅོམ་ལྡན་འདས་ཙོགས་ཤིག་ཡིན་ན་ཡང་འོ་ད་དེ་ནི་ང་དང་འཁོར་བ་སྡུག་བསྔལ་ལི་རང་བཞིན་ཅན་ཡིན་པ་སང་དེ་ནི་གོ་མ་དེ་ནི་སྡུག་བདེན་ད་སྡུག་བསྔལ་བདེན་པ་ཟེར་མཁན་བོ་ལྟ་ན་མཛད་དེ་ནོག་ལེ། ག་ཟུག་སྤྱི་ཡོངས་ནས་ཁྱེར་ཏེ་ན་ང་དང་སེམས་ཅན་ཚང་མའི་སེམས་མི་རང་བཞིན་ལ་ཡོད་མཁན་ནི་དེ་ནི་ཡོན་ཏན་ཚང་མ་ཁྱེར་ཏེ་ན་གསལ་པོ་གྱུར་མ་ཐུབ་པ་སྒྲིབ་སེ་ཡོད་མཁན་ནི་ད་སྒྲིབ་པ་དེ་ནང་ནས་གཙོ་བོ་ང་དང་ཉོན་མོངས་པའི་སྒྲིབ་པའི་དག་ས་སྒྲིབ་སེ་ཡོད་པ་སང་དེ་བོ་ཚང་མ་མེད་མཁན་ཅོ་ཅེས་སི་ཐབས་ལ་དེ་ནི་ང་དང་ད་ཀའོ་ཡི་སྡུག་བསྔལ་ཡིན་མཁན་ནི་ཁྱེད་ཅག་ཚང་མ་ཧ་གོ་ས་ནོག། ཧ་གོ་དགོས་པ་སང་ནས་དེ་ནི་སྡུག་བསྔལ་བོ་ཀའོ་ཁྱེར་ཏེ་ན་ནད་ཙོགས་ཤིག་གྱུར་ཏེ་ཡོད་དེ་ནོག། ད་ནད་ཙོགས་ཤིག་ཡིན་མཁན་ནི་ཚུལ་ལ་དེ་ནས་གསུང་བ་མཛད་དེ་སྡུག་བསྔལ་ཤེས་པར་བྱ་ཟེར་ཏེ་གོ་མ་རང་སྡུག་བསྔལ་ཤེས་དགོས་ས་ནོག་ཟེར་ཏེ་གསུང་བ་མཛད་དོ། དེ་ནས་སྡུག་བསྔལ་ལི་རྒྱུ་བོ་ཁྱེར་ཏེ་ན་ཅི་ཡི་རྟེན་བྱུང་སྟེ་ནོག་ཟེར་ན་ཀུན་འབྱུང་ང་བརྟེན་ཏེ་ཡོང་སྟེ་ནོག། ཀུན་འབྱུང་བོ་ཁྱེར་ཏེ་ན་དེ་ནས་ཀ་བོ་ཁྱེར་ཏེ་ན་ནད་པོ་ཡོང་ཅེས་ཅིག་པོ་མེད། ནད་ཡོང་ཅེས་ཅིག་ནི་རྒྱུ་ཙོགས་པོ་དེ་ནས་ང་དང་ལྟ་ན་མཛད་དེ་འོ་ད་སྐྱོད་པ་ས་ནས་དེ་ནས་ག་ཟུག་ང་དང་ཀུན་འབྱུང་སྤང་བར་བྱ་གསུང་བ་མཛད་དེ་འདུག་བ། དེ་ནས་དེའི་སྟེང་ནས་ཁྱེར་ཏེ་ན་འགོག་པ་བོ་ཁྱེར་ཏེ་ན་ནད་ང་དང་བྲལ་ཅེས་སི་ཕི་ཡ་འདོད་པ་ཡོད་མཁན་ཙོགས་ལ་དེ་ནས་ང་དང་འདོད་པ་སྐྱེ་ཅེས་སི་ཐབས་ལ་དེ་ནས་ང་དང་འགོག་པ་མངོན་དུ་བྱ་གསུངས་ཏེ། ད་ག་ཟུག་གི་དེ་ཙོགས་སི་ང་དང་ནད་པོ་མེད་མཁན་ཅོ་ཅེས་སི་ཕི་ཡ་སྨན་ཙོགས་སི་དེ་ནས་ང་དང་སྡུག་བསྔལ་བདེན་པ་ནང་སྡུག་ཀུན་ཚང་མ་ཁྱེར་ཏེ་ན་སྤོང་ཅེས་སི་ལམ་བདེན་པ་ཟེར་མཁན་པོ་དེ་ནི་ང་དང་ད་སྤང་ལྟ་ན་མཛད་དེ་ནོག་བ། སོང་པ་ས་ནས་ལམ་རྒྱུད་ལ་བརྟེན་པར་བྱ་གསུངས་ཏེ། ད་དེ་བོ་ཁྱེར་ཏེ་ན་གཙོ་བོ་དག་ས་རྒྱུད་བླ་མའི་ནང་ང་ནད་ནི་ཤེས་བྱ་ནད་ཀྱི་རྒྱུ་ནི་སྤང་བྱ་ལ། བདེ་གནས་ཐོབ་བྱ་སྨན་ནི་བསྟེན་པར་བྱ་བ་ལྟར། སྡུག་བསྔལ་རྒྱུ་དང་དེ་འགོག་པ་དང་དེ་བཞིན་ལམ། ཤེས་བྱ་སྤང་བྱ་རིག་པར་བྱ་ཞིང་བསྟེན་པར་བྱ་གསུངས་སུ་འདུག་བ་ལེ། འོ་དེ་གསུངས་མཁན་ནི་ད་ང་དང་གཙོ་བོ་དོན་དག་པོ་སྡུག་བསྔལ་བོ་ཁྱེར་ཏེ་ན་ནད་ནང་བཞིན་དེ་བོ་གོ་མ་དེ་ནི་སྡུག་བསྔལ་དེ་ནི་ང་དང་ནད་དེ་བོ་ངོས་འཛིན་ཅོ་དགོས་ཤེས། དེ་ཅོ་ཚར་བའི་དེ་ནི་ད་ངོས་འཛིན་རྒྱལ་ལ་ཅོ་མ་ཐུབ་ན་དེ་ནི་འཁོར་བ་སྐྱོན་ཡིན་མཁན་པོ་ཧ་གོ་ཐུབ་མ་ནོག། སྡུག་བསྔལ་མེད་པར་ཅོ་ཅེས་སི་ཕི་ཡ་དེ་ནི་ང་དང་ངེས་འབྱུང་གི་སེམས་སྐྱེ་དགོས་ས་ཀྱག། དེ་ནི་དེ་བོའི་སྡུག་བསྔལ་མེད་ཅེས་སི་ཕི་ཡ་སྨན་བསྟེན་སྨན་ཟོས་སེ་མ་ནི་སྡུག་བསྔལ་བོ་དེ་ནི་ང་དང་མ་ནི་དེ་ནི་སྡུག་བསྔལ་ཡོང་ཅེས་ཅན་ནི་རྒྱུ་མེད་མཁན་ཆ་ཐུབ་མ་ནོག་བ། དེ་བོའི་ཕི་ཡ་དེ་ནི་ང་དང་རྒྱུ་བོ་བསྟེན་ཏེ། དེ་ནི་དེའི་རྒྱུ་བོ་ང་དང་ཉམས་ལེན་ཅོས་ཏེ་རྒྱལ་ལ་ཅོས་ཏེ་དེ་བོ་ཁ་ནས་ཁྱོང་ན་མཉམ་པོ་ད་ད་རིང་ང་དང་ནད་ཡོང་ཅེས་ཅན་ནི་རྩ་བའོ་ད་བདག་འཛིན་ནི་སེམས་ཞུ་མཁན་ནི་དེ་བོའི་བཞག་སྟེ་ང་དང་འཁོར་བ་འཁོར་ཏེ་ནོག། འོ་དེ་སོང་པ་ས་ནི་ད་སྤྱི་ཡོངས་ནས་འཁོར་བ་འཁོར་ཅེས་པོ་ལ་དེ་ནི་ག་ཟུག་ང་དང་མང་པོ་གསུངས་ཏེ་ཡོང་ནོག་ད། འཁོར་བ་ལུས་འཁོར་སེམས་འཁོར་ལ། གཞན་གྱི་འདོད་ལུགས་མང་ན་ཡང་། ཨམ་བུ་ཅི་ཡང་མི་ཤེས་པ། བག་ཆགས་ལུས་སུ་འཁོར་བ་ཡིན། གསུངས་སོ། རྒྱལ་བ་རིན་པོ་ཆེ་གསུང་མཁན་ནང་བཞིན་ཅོ་ན་དེ་ནི་ཁ་ཅིག་གིས་འཁོར་བ་སེམས་འཁོར་ར་ནོག། དེ་ནི་ཁ་ཟུག་འཁོར་བ་ལུས་འཁོར་ར་ནོག་ཟེར་ན་མཉམ་པོ་ཁ་ཅིག་གིས་གཙོ་བོ་སེམས་འཁོར་ར་ནོག་ཟེར་ཏེ་བཤད་ད་ནོག་པ། ཡིན་ན་ཡང་རྒྱལ་བ་རིན་པོ་ཆེ་གསུང་མཁན་ནང་བཞིན་ཅོ་ན་འཁོར་བ་ལ་ལུས་འཁོར་ར་ནོག་ཟེར་ཏེ་གསུངས་འདུག་བ། ད་འཁོར་བ་ལ་ལུས་འཁོར་ར་ནོག་ཟེར་ཏེ་གསུང་ཅེས་པོའང་གཙོ་བོ་དེ་ནི་ང་དང་ད་སེམས་མ་འཁོར་རེ་སང་སྔན་ལ་དེ་ནི་སེམས་མི་རྟེན་ཅིག་མེད་ཀ་མེད་ཡོང་དགོས་ས་ནོག། འོ་དེ་རྟེན་པའི་ཕི་ཡ་དེ་ནི་ག་ཟུག་ང་དང་ད་ལུས་པོ་ད་གཙོ་བོ་ང་དང་ལུས་ཤིག་མེད་ན་དེ་བོའི་ཀ་རྟེན་ཡོང་ང་མ་ནོག་ཟེར་ཏེ་ད་རྟེན་པ་སེམས་ཅིག་མེད་པ་སང་དེ་བོའི་རྟེན་ཅེས་ཅན་ནི་གཞི་མེད་ཀ་མེད་སྔན་ལ་ལུས་ཤིག་ཡོང་དགོས་ས་ནོག་ཟེར་ཏེ་གསུངས་འདུག་བ། འོ་དེ་གསུངས་པ་ད་གཙོ་བོ་ལུས་སི་ཁ་ནས་དེ་ནི་ང་དང་འཁོར་བ་ལ་འཁོར་ཚུལ་གསུང་ང་ནོག། དེ་ནས་གཙོ་བོ་དེ་ནི་ང་དང་རྒྱལ་བ་རིན་པོ་ཆེ་དགོངས་གཅིག་གི་ནང་ང་འཁོར་བའི་རྒྱ་མཚོ་ལུས་ཉིད་འཁོར་བ་ཡིན་གསུངས་སུ་འདུག་བ། ད་དེ་བོ་ལ་ང་དང་དཔྱད་པ་མང་པོ་ཡོང་ནོག། དཔེར་ན་གཞུང་ཁ་ཅིག་གི་ནང་གཟུགས་མེད་ཁམས་ཁྱེར་ཏེ་ན་དེ་ནི་ག་ཟུག་གཟུགས་མེད་ཀྱག། དེ་ནི་ང་དང་ལུས་ཀ་ཟུག་བ་ཡོང་ནོག་ཟེར་ཏེ་ཨིན་ནའང་ད་དེ་བོ་ང་དང་ཕྱག་དཔེ་ཡོད་ན་ནའང་གཟུགས་མེད་ཁམས་ལ་ཏིང་ངེ་འཛིན་ནི་ཁོ་རང་རང་གི་གྲུབ་སྟེ་ཡོད་མཁན་ནི་དེ་ནི་འདུ་ཤེས་སི་ལུས་ཤིག་ཡོད་ཟེར་ཏེ་གསུངས་ནོག་ཧ་ལ་ལེ། དེ་བོའི་རྒྱུ་མཚན་ལ་བརྟེན་ནས་དེ་ནི་ང་དང་ད་འོ་དེ་ཚོ་བས་དེ་ནི་སྐྱེ་བ་དམན་པ་ཀ་བོ་ཁྱེད་དང་དེ་ཚོ་བ་ང་དང་ལེན་ཅེས་ཅན་ཡོང་ང་ནོག། དེ་ནས་ཡང་ཁ་ཅིག་གིས་ད་བར་དོའི་གནས་སྐབས་ལ་ང་དང་རྣམ་ཤེས་ལུས་མེད་ཀྱང་དེ་ནས་རྗེས་སུ་དེ་ནས་ཀ་ཟུག་འཁོར་ར་ནོག་ཟེར་ཏེ་ཟེར་ར་ནོག་པ། ཨིན་ནའང་དེ་ནས་སློབ་དཔོན་དབྱིག་གཉེན་ནས་དེ་ནས་ཀ་ཟུག་སྔོན་བྱུང་སྲིད་པའི་ཤ་ཚུགས་ཅན། དབང་པོ་ཀུན་ཚང་ཐོགས་མེད་རྒྱུ་ཟེར་ཏེ་གསུངས་མཁན་ནང་བཞིན་ནས་ད་བར་དོའི་སེམས་པོ་ལའང་དེ་ནས་ཀ་ཟུག་ང་དང་ད་དབང་པོ་ཚང་མ་ཚང་སྟེ་ཡོད་མཁན་ནས་གསུངས་ནོག་ཧ་ལ་ལེ། ད་གསུངས་པ་སང་འོ་དེ་ཚོ་གི་ད་ཉིང་མཚམས་སྦྱོར་རེ་གནས་སྐབས་ཡོད་མཁན་ནི་ད་ཀ་ཟུག་ང་དང་འཁོར་བ་ལ་གཙོ་བོ་འཁོར་ར་ནོག་འཁོར་ཅེས་པའང་ལུས་སི་སྟེང་ནས་ང་དང་ཉིང་མཚམས་སྦྱོར་ཅེས་ཅན་ནི་གཞི་ཞིག་ཡོད་པ་དེ་བོའི་སྟེང་ལ་དེ་ནི་ང་དང་སེམས་འོ་ད་དེ་ཟུག་གི་སྟེང་དེ་ད་ང་དང་འཁོར་བ་ལ་འཁོར་ར་ཀྱག། སྐྱོད་པ་སང་ནི་ད་འཁོར་བ་འཁོར་ཅེས་ཅན་ནི་དེ་ནི་ང་དང་ཆོས་ཕྱོགས་ཀ་ར་རྒྱུ་ངོ་མ་བོ་བདག་འཛིན་དེ་ནི་མ་རིག་པ་ཞུ་མཁན་ནི་དེ་བོའི་སྟེང་དེ་དེ་ནི་ང་དང་འཁོར་ར་ཀྱག་ཧ་ལ་ལེ། དེ་ཟུག་ཡིན་མཁན་པའི་རྗེས་སུ་སྐྱོབ་པ་རིན་པོ་ཆེའི་དགོངས་གཅིག་གི་ནང་ང་འོ་ད་ང་དང་ཆོས་ཕྱོགས་ཀ་ར་རྟེན་འབྲེལ་12་མ་རིག་ཁོ་ནས་གཡོ་ཟེར་ཏེ་གསུངས་འདུག། རྟེན་འབྲེལ་12་ཟེར་ན་ནི་ང་དང་འཁོར་བ་འཁོར་ཅེས་ཤིག་ནང་དེ་ནི་སྤྱི་ཡོངས་ནས་ལས་དང་སྨོན་ལམ་རྗེས་སུ་འཁོར་ཅེས་གཉིས་ཡོང་ནོག་པ། ད་དེ་བས་ན་ནི་རྟེན་འབྲེལ་12་ཟེར་རྗེས་སུ་འཁོར་བ་འཁོར་དགོས་ཅེས་ཅན་ཅིག་ཡིན་ན་དེ་ནི་རྟེན་འབྲེལ་12་ཟེར་ན་ནི་གཙོ་བོ་མ་རིག་པ་གྱུར་ཏེ་དེ་ནོག། འོ་དེ་ནི་ང་དང་འདི་སྐྱེ་བ་ན་འདི་འབྱུང་ངོ་གསུངས་པ། དཔེར་ན་མ་རིག་པ་ཡོད་མཁན་པའི་རྗེས་ཏེ་འོ་ད་དེ་ནི་ང་དང་འདུ་བྱེད་རྣམ་ཤེས་ལ་སོགས་པ་ཚང་མ་ཡོང་ང་ནོག། འདི་འགག་པ་ན་འདི་འགག་གོ་ཟེར་དེ་ནི་ང་དང་མ་རིག་པ་འགག་ཆ་ན་མཉམ་པོ་འདུ་བྱེད་རྣམ་ཤེས་ལ་སོགས་པ་ཚང་མ་ཡང་འགག་སྟེ་ཆ་ནོག་གསུངས་པ་སང་གཙོ་བོ་ཐུག་ས་དེ་ནི་བདག་འཛིན་མ་རིག་པ་ཟེར་མཁན་པོ་དེ་བ་ཐུག་སྟེ་དེ་ནོག་ཟེར་ཏེ་ད་གསུངས་པ་སང་ནི་ང་དང་ད་འཁོར་བ་འཁོར་ཅེས་ཅན་ནི་རྒྱུ་ངོ་མའང་བདག་འཛིན་མ་རིག་པ་ཐུག་སྟེ་འདུག་པ་ལེ། འོ་ད་དེ་བའི་རྗེས་སུ་དེ་ང་དང་འཁོར་བ་ལ་འཁོར་འཁོར་བའི་ནང་འཁོར་ན་ཅི་ཡོང་ནོག་ཟེར་ན་སྡུག་བསྔལ་རང་བཞིན་ཅན་ཅིག། འོ་དེ་ཟུག་ཞིག་མྱོང་དགོས་པ་སང་དེ་ནི་འདོད་པ་མེད་བཞིན་དུ་མྱོང་དགོས་པ། འཁོར་བ་མཐའ་དག་སྡུག་བསྔལ་དུ་ཤེས་པར་བྱ་ཟེར་ཏེ་དེ་ནི་ང་དང་སྡུག་བསྔལ་བོ་རྒྱུས་ཆ་དགོས་ཤེས་པོ་མ་ཁག་ཅན་མིན་ཀྱག་ད། དེ་ལ་འཇིགས་ཤིང་མི་འདོད་པས་རང་ཉིད་ཞི་བ་དང་བདེ་བ་འདོད་པ། འཁོར་བ་ལས་ངེས་པར་འབྱུང་བ་འདོད་པའི་བསམ་པ་སྐྱེས་ནས་ད་ང་དང་འཁོར་བའི་སྡུག་བསྔལ་བོ་ཧ་གོ་ན་མཉམ་པོ་ཅི་ཆ་ཀྱག་ཞུ་ན། འོ་དེ་ནི་འཁོར་བའི་ནང་འཁོར་ན་མ་ནི་བདེན་པ་རང་འགྲིག་ཅེས་མི་རུག། སྡུག་བསྔལ་ཅིག་མ་ནི་ཁོའི་ནང་ནས་ང་དང་བདེ་བ་ཅིག་མ་ནི་མི་རུག་གསུངས་པ་སང་འཁོར་བ་ནི་ཀ་ཟུག་ཨང་ཐར་དགོས་ཤེས་འདུག་བསམ་ཁ་ན་ཐར་འདོད་དུ་བློ་ཞིག་སྐྱེ་ཡ་ནོག་ཟེར་ངེས་འབྱུང་གི་བསམ་པ་ཞིག། འོ་དེ་ནི་དེ་བསམ་པ་སྐྱེས་པ་སང་ན་ད་ཅི་ཆ་ཡོད་ཀྱག་ཞུ་ན། ཚངས་པར་སྤྱོད་པས་ཁམས་གསུམ་འདོད་པའི་འདོད་ཆགས་དང་བྲལ་བའི་དགྲ་བཅོམ་པ་ཡང་ཐོབ་སྟེ། དེ་ནི་ང་དང་དཔེར་ན་ད་དགེ་ཚུལ་སློང་ཙོགས་ནི་ཡིན་འགྲོ། ག་ཟུག་ཞིག་ང་དང་སྡོམ་པ་ཞིག་ལེན་ཏེ་དེ་བའི་ཉམས་ལེན་ཅོ་ན་མཉམ་པོ་དེ་ནི་ཁམས་གསུམ་མའི་ནང་ཡོད་མཁན་འདོད་པའི་འདོད་ཆགས་ཚང་མ་ང་དང་བྲལ་ཐུབ་བ་ནོག་གསུངས་འདུག་པ། འོ་ད་དེ་ནི་ང་དང་ཁམས་གསུམ་འདོད་པའི་འདོད་ཆགས་གསུངས་ས་ད་ཨི་བི་ན་ང་དང་གཙོ་བོ་འདོད་པ་ཁམས་པ་གཅིག་པོ་མིན་པ་དེ་ནི་ཁམས་གོང་མ་ལ་ཡང་དེ་ནི་ང་དང་ཆགས་པ་དེ་རིགས་སྐྱེས་ཏེ་ཡོད་མཁན་པོ་གསུངས་འདུག་པ་ལེ། འོ་དེ་ཙོགས་སུ་དེ་ནི་ང་དང་ཆགས་པ་ཚང་མ་མེད་མཁན་སོང་སྟེ་དགྲ་བཅོམ་པའི་གོ་འཕང་ཞུ་ནོག། ད་གཙོ་བོ་ཅི་ནོག་ཞུ་ན་ཉོན་མོངས་པའི་དེ་ནི་ང་དང་བཞག་སྟེ་ཡོང་མཁན་ནི་སྒྲིབ་པའི་རིགས་པོ་སྤངས་ཏེ། གཙོ་བོ་དེ་ནི་ང་དང་ཉོན་སྒྲིབ་གསུངས་སེ་ཁྱོང་ནའང་མཉམ་པོ་དག་ས་ང་དང་ཀརྨ་པ་མི་བསྐྱོད་རྡོ་རྗེའི་འགྲེལ་པ་འོ་ནི་ན་དེ་ནི་འཁོར་བ་ལ་དེ་ནི་ང་དང་འཁོར་བཅུག་ཅེས་བྱས་ནས་སྒྲིབ་པ་གཙོ་བོ་ལ་ཉོན་མོངས་པའི་སྒྲིབ་པ་ཟེར་ཏེ་གསུངས་འདུག། འོ་དེ་སྒྲིབ་པ་གཙོ་བོ་ཅི་ཡིན་ཀྱག་ཞུ་ན་དེ་ནི་ག་ཟུག་ང་དང་དག་ས་བདག་འཛིན་མ་རིག་པ་ནང་འབྲེལ་ཏེ་ཡོང་མཁན་ནི་སྒྲིབ་པ་བོ་ཡིན་ཀྱག་ལེ། དགྲ་བཅོམ་པ་ད་དེ་སྒྲིབ་པ་བོ་ཁྱེད་དེ་ང་དང་མེད་མཁན་ཅོས་སེ་སྤངས་ཚར་བའི་སྟེང་ནས་འོ་ད་འཁོར་བ་ནས་ཐར་ཐུབ་པ་དེ་ནི་དགྲ་བཅོམ་པ་ཟེར་མཁན་པོ་ཐོབ་པ་ནོག། དགྲ་བཅོམ་པ་ཐོབ་སྟེ་སྲེད་པ་སྲེད་དང་བྲལ་ལ་ཡང་སྲེད་མེད་བྱ་བ་ཡང་དེ་ལ་ཟེར། ད་སྲེད་དང་བྲལ་བ་ཟེར་ན་ཡང་པོ་ཆགས་པ་ནང་བཞིན་ནོག། ད་ཁམས་ལ་ཁམས་ང་དང་འདོད་པ་ཁམས་པ་ཡིན་འགྲོ། དེ་ནས་ག་ཟུག་ང་དང་གཟུགས་ཁམས་གཟུགས་མེད་ག་ཟུག་ཅིག་ན་དེ་ཚང་མ་ཁམས་གསུམ་ལ་ཆགས་པ་དང་བྲལ་བ་སང་ན་དེ་ནས་སྲིད་པ་མེད་ཟེར་མཁན་པོ་ཡང་ན་སྲིད་པ་ཁམས་གསུམ་འཁོར་བའི་ནང་གོ་ཡང་སྐྱར་སྐྱེ་བ་ལེན་དགོས་ཤེས་ཅན་མེད་མཁན་པོའང་དེ་བོ་ལ་ཟེར་ར་ནོག། ངེས་འབྱུང་གི་ཚུལ་ཁྲིམས་བྱ་བ་ཡང་དེ་ལ་ཟེར་གསུངས་འདུག། ད་འཁོར་བ་ལ་ང་དང་ཐར་ཅེས་ཅན་ནི་བསམ་པ་ཅིག་ནང་རག་ས་དེ་ཙོགས་སུ་སྡོམ་པ་ཉམས་ལེན་ཅོས་སེ་དེ་བའི་ཁ་ནས་འཁོར་བ་ནས་ཐར་ཐུབ་པ་སང་དེ་ནི་ངེས་འབྱུང་གི་ཚུལ་ཁྲིམས་ཟེར་མཁན་པོའང་དེ་བོ་ལ་ཟེར་ར་ནོག། དེ་ནས་དེའང་སློབ་དཔོན་ཀླུ་སྒྲུབ་པས་དེ་བོ་གསུངས་སུ་འདུག་ལེ། འཁོར་བ་ལ་ཡིད་མ་བྱུང་ན། མྱ་ངན་འདས་པ་ཐོབ་མི་འགྱུར། སྡུག་བསྔལ་གདུང་བ་མེད་པར་ནི། སྐྱེ་བོ་སྐྱོ་བ་སྐྱེ་མི་འགྱུར་གསུངས་ཏེ་འདུག། ད་འཁོར་བ་ལ་ཡིད་མ་བྱུང་ན་ཟེར་ཏེ། འཁོར་བ་ལ་ང་དང་ཐར་ཅེས་སི་ཕིའ་བསམ་པ་ཞིག་མ་སྐྱེས་ན་ཞུ་ནོག། ད་དེ་ཐར་ཅེས་སི་བསམ་པ་སྐྱེ་ཅེས་སི་ཕིའ་གཙོ་བོ་ང་དང་འཁོར་བའི་སྐྱོན་པོ་ང་ལ་གསུངས་མཁན་ན་ཟེར་ནི་ནོག། འོ་དེ་སྐྱོན་པོ་ང་དང་ཧ་གོ་སྟེ་ད་བདེན་པ་རང་ཡི་བོའི་ཁ་ནས་སྐྱིད་པོ་ཞིག་མི་རུག་ཡི་བོ་ང་དང་རྒྱལ་ལ་ཞིག་མི་རུག་བསམ་ཁན་ཧ་གོ་སྟེ་ད་དེ་བོའི་ཁ་ནས་ཐར་ཅེས་སི་བསམ་པ་ཞིག་མ་འཁོར་ན་མྱ་ངན་འདས་པ་ཐོབ་མི་འགྱུར་ཟེར་ཏེ་སྡུག་བསྔལ་ཚང་མ་ན་ཐར་ཐུབ་ཅེས་ཅི་ནི་ང་དང་ཡོང་ང་མ་ནོག་སྐབས་ཤིག་ཐོབ་བ་མ་ནོག་སྡུག་བསྔལ་གདུང་བ་མེད་པ་ནི་ཟེར་ཏེ་ནི་སྡུག་བསྔལ་པོ་ཚང་མ་མྱ་ངན་པ་ཀ་བོ་ཁྱེར་ཏེ་ན་ང་དང་དགོས་ཤེས་མེད་བཞིན་དུ་དེ་ནི་སྡུག་བསྔལ་ལས་གནས་སྟངས་གནས་ལུགས་ཚང་མ་མ་ཤེས་ན། དེ་ནི་སྐྱེའོ་སྐྱོ་བ་སྐྱེ་མི་འགྱུར་གསུངས་ད། ད་ང་དང་དེ་ཧ་མ་གོ་ཁན་ནི་མི་གུན་ནི་དེ་ནི་འཁོར་བ་ལ་ང་དང་སྐྱོ་བ་སྐྱེ་ཐུབ་ཅེས་ཁག་པོ་ཡིན་ནོག་ཞེས་གསུངས། དེ་ལྟར་ཆོས་ལམ་དུ་འགྲོ་བ་ལ་འཁོར་བའི་ཉེས་དམིགས་བསམ་པས། ད་ང་དང་བདེན་པའི་ཆོས་པོ་ཁྱེར་ཏེ་ན་ལམ་ནང་བཞིན་ཅིག་ཆ་དགོས་ས་ནོག་གསུང་ཁན་པོ་ལ་དེ་ནི་ག་ཟུག་ང་དང་ངན་སོང་ནས་ཐར་ཅེས་གཅིག་པོ་ཞིག་གི་བསམ་པ་འཁོར་ཏེ་མཐོ་རིས་ལུས་རྟེན་ཕུན་སུམ་ཚོགས་པ་ཞིག་ཐོབ་ཅེས་བསམ་པ་འཁོར་ཏེ་འགྲིག་ག་མ་ནོག་དེ་བས་ན་ན་སྡུག་བསྔལ་ཡོད་དེ་ནོག་གསུངས་པ་སང་ནི་ཁྱེད་ཅག་ཚང་མ་འཁོར་བ་མཐའ་དག་ལས་ཟེར་ཏེ་དེ་ནི་རིགས་དྲུག་གི་ནང་ཁུལ་ཡོད་ཁན་ནི་དེ་ནི་ཀ་རུ་སྐྱེ་ནའང་ལྷ་ཡི་ལུས་རྟེན་ཅིག་ག་སྐྱེ་ན་ཡང་སྡུག་བསྔལ་འདུག་མི་ཡི་ལུས་རྟེན་ཅིག་ག་སྐྱེ་ན་ཡང་སྡུག་བསྔལ་འདུག་གསུངས་པ་སང་ནི་ང་དང་ཨི་འཁོར་བ་ཚང་མའི་ཁྱེར་ཏེ་ན་སྡུག་བསྔལ་པོ་ཚང་མ་ཧ་གོ་སྟེ་དེ་ནི་དེ་སྡུག་བསྔལ་པོ་ཚང་མ་ད་ང་དང་མི་ཡོང་ཅེས་སི་ཕི་ཡ། འོ་ད་དེ་ནི་ང་དང་ཐབས་ལམ་ཚང་མ་བཙལ་ཏེ་དེ་ནི་འཁོར་བ་ལ་ཡང་བསྐྱར་ད་ང་མ་ནས་སྐྱེ་ཡ་མེད་བསམ་ཁན་ནི་ད་ང་དང་མི་སྐྱེ་ཅེས་སི་ལ་ཞིག་གི་ཕི་ཡ། འོ་དེ་ནི་ང་དང་འབད་བརྩོན་མཛད་དགོས་ས་ནོག་དེ་བོ་ལ་འབད་བརྩོན་མཛད་ན་མཉམ་པོ་དེ་ནི་འཁོར་བ་ལ་སྐྱེ་ཅེས་ཅན་ནི་ལས་པོ་རང་བཞིན་ནི་དེ་ནི་ང་དང་མེད་ཁན་ཅིག་ཆ་ན་མཉམ་པོ་བློ་ལོག་པ་ཞིག་དགོས་གསུངས་སོ། ད་འཁོར་བའི་ནང་ཁོ་ཡང་བསྐྱར་དེ་ནི་སྐྱེ་ཅེས་སི་འདོད་པ་མེད་ཁན་ཅིག་གི་ཡོང་དགོས་ས་ནོག་གསུངས་སོ་ཧ་ལ་ལེ། འདི་ལ་ཇོ་བོ་ཆེན་པོས་སྐྱེས་བུ་འབྲིང་གི་ལམ་གྱི་ལམ་རིམ་ཞེས་མིང་འདོགས་སོ་གསུངས་སོ། ད་ཨི་བོ་ཁྱེར་ཏེ་ན་གཙོ་བོ་འཁོར་བ་ལ་ངེས་འབྱུང་སྐྱེས་སེ་དེ་བོའི་ཁ་ནས་ཐར་འདོད་དེ་བསམ་པ་སྐྱེ་ཅེས་པོ་དེ་ནི་ང་དང་སྐྱེས་བུ་འབྲིང་གི་ལམ་གྱི་རིམ་པ་ཞིག་ཨི་བོ་འགྱུར་དུ་ཡོད་དེ་ནོག་ཟེར་ཏེ་གསུངས་འདུག་ཨ། འོ་དེ་སྐད་པ་སང་ད་ང་དང་དག་ས་ཨི་བོའི་ནང་གཙོ་བོ་དེ་ནི་ང་དང་ཆོས་ཆོས་སུ་འགྲོ་བར་བྱིན་གྱིས་རློབས་གསུང་ཁན་པོ་ནང་མཉམ་པོ་མཉམ་པོ་ཆོས་ལམ་དུ་འགྲོ་བར་བྱིན་གྱིས་རློབས་གསུངས་སོ། དེ་ནི་ཉམས་ལེན་ཅོ་ཁན་ནི་ཆོས་པོ་ཁྱེར་ཏེ་ན་འཁོར་བ་ལ་ངེས་འབྱུང་གི་བསམ་པ་ཅིག་ནང་རགས་ཏེ་འོ་ད་དེ་ནི་ང་དང་ཁའོ། ད་འཁོར་བ་ཁོ་རང་ནས་ཐར་ཅེས་སི་འདོད་པ་ཞིག་ན་མཉམ་པོ་དེ་ནི་ཆོས་སྐྱེ་བ་སྒྲུབ་ན་འོ་ད་དེ་ནི་དེ་བོ་ཅི་གྱུར་ཏེ་ཡོད་དེ་ནོག་དེ་ནི་ཆོས་ལམ་ནང་བཞིན་གྱི་སོང་སྟེ་ནོག་གསུངས་སོ། ད་དོན་ཚན་གཉིས་པའོ། དེ་ནི་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།